ܚܙܝܢ̈ܐ ܝܩܝܪ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ. ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܘܡ ܝܘܡܐ ܕܥܪܘܒܬܐ، 21 ܒܬܫܪܝ ܩܕܡܝܐ، ܬܫܪܝܢ ܩܕܡܝܐ، ܫܢܬܐ 2016، ܝܬܝܒܐ ܝܘܢ ܓܘ ܩܢܛܪܘܢ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܓܘ ܡܕܝܢܬܐ ܕܐܝܕܘܟ، ܝܢ ܐܝ ܕܐܡܪܚ ܠܗ ܕܗܘܟ، ܓܘ ܠܒܐ ܕܐܬܘܪ. ܘܐܝܩܪܐ ܪܒܐ ܓܘܪܐ ܝܠܗ ܘܪܒܐ ܒܣܝܡܬܐ ܝܠܗ ܝܬܒܐ ܥܡ ܕܐܢܝ ܡܠܦܢ̈ܐ ܝܩܝܪ̈ܐ. ܘܗܕܝܐ ܒܬ ܡܫܪܚ ܚܕܟܡܐ ܒܘܩܪ̈ܐ ܩܐ ܡܠܦܢܢ ܝܩܝܪܐ ܥܒܕܝܫܘܥ ܡܠܟܘ، ܗܘ ܕܥܒܝܕܘܚ ܗܘܐ ܚܕܐ ܬܦܩܬܐ ܡܢܗ ܡܢ ܩܕܡ ܚܕܟܡܐ ܝܪ̈ܚܐ ܝܢ ܩܘܪܒܐ ܕܚܕܐ ܫܢܬܐ، ܐܝܡܢ ܕܗܘ ܘܪܒܝܬܐ ܣܘܙܢ ܝܗܘܐ ܒܚܕܐ ܣܓܒܪܬܐ ܕܫܘܠܐ ܕܣܦܪ̈ܐ ܐܬܘܪ̈ܝܐ ܩܐ ܡܩܪܒܬܐ ܕܡܡܠܠܐ ܓܘ ܝܘܪܘܦ ܒܗܝ ܥܕܢܐ. ܘܗܕܝܐ ܒܫܩܠܐ ܝܘܢ ܠܐܝܐ ܐܦܬܐ ܟܕ ܐܢܐ ܠܐܟܐ ܝܘܢ ܓܘ ܐܬܪܐ، ܩܐ ܡܩܪܒܚ ܚܕܟܡܐ ܒܘܩܪ̈ܐ، ܘܓܘ ܕܐܢܝ ܝܘܡܢ̈ܐ ܐܝܬܠܢ ܚܕ ܚܘܪܙܐ ܪܒܐ ܓܘܪܐ، ܒܬ ܥܒܕܚ ܚܕܟܡܐ ܬܦܩܝܬ̈ܐ ܘܒܬ ܐܙܠܚ ܚܙܚ ܚܕܟܡܐ ܕܘܟܢ̈ܐ ܬܐܪܝܟܝ̈ܐ. ܩܐ ܛܘܦܣܐ ܐܕܝܘܡ ܒܬܪ ܕܐܢܝ ܒܘܩܪ̈ܐ ܕܗܕܝܐ ܒܬ ܐܙܠܚ ܩܐ ܡܕܝܢܬܐ ܕܙܟܘܬܐ، ܝܥܢܝ ܕܡܕܒܪܝ ܠܗ ܙܟܘ، ܘܒܬ ܚܙܚ ܓܫܪܐ ܕܙܟܘ، ܝܢ ܕܝܠܗ ܕܝܗ ܐܝܟ ܓܫܪܐ ܕܕܠܠܐ. ܡܠܦܢܝ ܝܩܝܪܐ، ܡܢܕܪܫ ܒܫܝܢܐ ܐܬܐ ܠܘܟ ܐܝܟ ܐܪܚܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܗܡܫܐ ܐܝܩܪܐ ܝܠܗ ܩܐܠܢ ܘܚܕܘܬܐ ܬܦܩܐ ܒܝܘܟܘܢ. ܘܗܘܝܬܘܢ ܪܒܐ ܒܣܝܡ̈ܐ ܠܐܝܐ ܡܩܒܠܢܘܬܐ ܕܥܒܝܕ ܠܘܟܘܢ. ܘܗܠܒܬ ܕܪܝܫܘܟ ܗܘܐ ܪܒܐ ܓܘ ܕܐܝ ܬܦܩܬܢ ܩܕܡܝܬܐ، ܘܝܠܘܟ ܗܘܐ ܡܕܥܢܘܬܐ ܒܘܬ ܕܝܘܟܘܢ ܦܪܨܘܦܐܝܬ ܘܒܘܬ ܫܘܠܢܘܟܘܢ، ܛܘܥܝܬܐ ܘܟܫܝܪܘܬܐ ܓܘ ܚܩܠܐ ܕܣܦܪܝܘܬܐ ܐܬܘܪܝܬܐ. ܘܓܘ ܡܬܚܐ ܕܐܢܝ ܝܪ̈ܚܐ ܕܠܐ ܝܠܗ ܡܛܝܬܐ ܠܚܕܐ ܫܢܬܐ، ܪܒܐ ܡܚܕܝܢܬܐ ܝܠܗ ܩܕ ܫܘܠܘܟܘܢ ܚܝܫܐ ܝܠܗ ܠܩܕܡܐ، ܘܐܝܬ ܬܪܝ ܛܘܥܝܬ̈ܐ ܠܐܟܐ، ܒܬ ܛܠܒܢ ܡܢܘܟܘܢ ܕܝܗܒܝܬܘܢ ܠܢ ܚܕܐ ܡܢܗܪܬܐ ܒܘܬ ܕܝܗܝ ܩܐ ܝܘܬܪܢܐ ܕܚܙܝܢ̈ܐ ܕܕܦܐ ܕܗܓܝܢܐ. ܘܚܕ ܡܢܝܗܝ ܝܠܗ ܟܬܒܐ ܒܠܫܢܐ ܐܬܘܪܝܐ ܕܪܝܐ، ܬܚܘܬ ܟܘܢܝܐ ܕܩܘܪܨܝܢܐ ܣܢܐ ܒܪܙܪܥܐ. ܘܚܕ ܟܘܢܝܐ ܐܚܪܢܐ ܕܐܠܬܚ ܡܘܒܕܐ ܕܐܟܝ ܕܐܡܪܚ ܠܗ، ܥܕܬܐ ܫܚܩܐ ܥܕܬܐ. ܡܨܝܬܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܒܘܬ ܚܒܝܫܬܐ ܕܐܗܐ ܛܒܥܐ، ܘܡܢܕܝܢ̈ܐ ܐܚܪ̈ܢܐ ܒܘܬ ܫܘܠܐ، ܘܩܡܘܕܝ ܟܬܒ ܠܘܟܘܢ ܗܕܟܐ ܟܬܒܐ؟ ܡܢ ܩܕܡ ܟܠ ܡܢܕܝ، ܫܠܡܐ ܘܐܝܩܪܐ ܩܐ ܟܠܗ ܚܙܝܢ̈ܐ ܚܒܝܒ̈ܐ ܟܠ ܐܝܟܐ ܕܝܠܗ، ܘܗܪ ܗܕܟ ܐܝܩܪܐ ܓܘܪܐ ܩܐ ܡܝܩܪܐ ܡܠܦܢܐ ܣܡܝܪ ܚܘܫܒܐ، ܗܘ ܐܝܟ ܕܝܕܥܝܬܘܢ ܟܠܘܟܘܢ ܒܘܫ ܡܢܢ، ܕܟܡܐ ܟܫܚ ܘܚܕܪ ܘܡܒܩܪ ܘܩܪܐ ܘܡܨܚܨܐ ܩܕ ܡܡܛܐ ܚܒܪܐ ܬܪܝܨܐ ܘܝܕܥܬܐ، معلومة ܫܪܝܪܬܐ، ܠܫܡܘܥ̈ܐ ܘܠܚܙܝܢ̈ܐ ܟܠ ܐܝܟܐ ܕܝܠܗ، ܘܩܕ ܦܝܫܐ ܢܛܝܪܬܐ ܩܐ ܕܥܬܝܕ ܕܗܘܝܐ ܡܒܘܥܐ ܕܝܘܬܪܢܐ ܝܘܠܦܢܝܐ ܩܐ ܕܪܐ ܕܐܬܐ ܒܬܪ ܡܢܢ. ܘܡܢܕܪܫ ܗܘܝܬܘܢ ܒܣܝܡ̈ܐ ܪܒܐ، ܘܗܪ ܒܗܝ ܦܘܪܣܐ ܐܝܟ ܡܘܕܟܪܗ ܩܡ ܫܢܬܐ ܒܘܫ ܒܨܘܪܐ، 10 ܝܪ̈ܚܐ، 7 ܝܪ̈ܚܐ، 8 ܝܪ̈ܚܐ ܗܕܟ، ܐܝܓܗ ܕܝܘܚ ܗܘܐ ܐܚܢܝ ܐܝܟ ܡܫܕܪܘܬܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܓܘ ܝܘܪܘܦ، ܓܘ ܣܘܝܕܢ ܦܪܝܫܐܝܬ، ܐܢܐ ܘܡܝܩܪܬܐ ܡܠܦܢܝܬܐ ܪܒܝܬܐ ܣܘܙܢ ܝܘܣܦ ܩܨܪܝܬܐ، ܥܡ ܡܝܩܪܐ ܒܢܝܡܝܢ ܐܦܪܝܡ ܕܒܙ، ܐܝܟ ܕܝܕܥܝܬܘܢ، ܐܢ ܝܬܘܢ ܡܢ ܡܬܒܥܢ̈ܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ، ܕܦܐ ܕܗܓܝܢܐ ܐܬܘܪܝܐ، ܟܡܐ ܐܢܐ ܐܢܫ̈ܐ ܩܝܡ ܠܗ ܒܘܠܝܬܢ، ܘܟܡܐ ܗܘܐ ܠܢ ܡܢܗ ܘܗܘܐ ܠܗ ܡܢܢ، ܘܡܚܕܘܪܐ ܠܢ ܡܢ ܕܘܟܬܐ ܠܕܘܟܬܐ ܘܡܢ ܬܘܢܐ ܠܬܘܢܐ، ܘܡܛܪܘܣܐ ܘܡܩܝܘܡܐ ܡܩܦܝܬܐ ܘܩܛܪܐ ܡܡܠܠܐ ܘܓܡܥܝܬܐ، ܡܢܕܪܫ ܗܪ ܩܐ ܡܡܛܝܬܐ ܡܘܕܥܢܘܬܐ ܘܡܠܦܢܘܬܐ ܘܝܘܬܪܢܐ ܬܫܥܝܬܢܝܐ ܘܝܪܬܘܬܢܝܐ ܘܠܫܢܝܐ ܩܐ ܒܢܝ̈ ܐܘܡܬܢ ܟܠ ܐܝܟܐ ܕܝܠܗ. ܥܠ ܕܐܢܐ ܬܪܝ ܟܬܒ̈ܐ ܦܪܝܣܝ ܠܢ ܐܝܟ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܒܥܕܢܐ ܐܚܪܝܬܐ ܓܘ ܕܗܘ ܡܬܚܐ ܕܡܘܕܟܪܝܟܘܢ، ܘܩܕܡܝܐ ܦܪܝܣ ܠܢ ܝܗܘܐ ܚܕ ܡܠܦܢܐ ܓܘ ܒܝܬ ܨܘܒܐ ܕܡܘܨܠ، ܟܠܢܝܬܐ ܕܩܢܘܢܐ ܘܣܝܣܐ، ܐܢܝ ܕܝܠܗ ܐܕܝܐ ܓܘ ܕܗܘܟ، ܐܝܬ ܕܗܘܟ ܡܩܪܘܝܐ، ܒܥܝܐ ܕܡܘܨܠ ܫܩܝܠܬܐ ܝܠܗ ܠܒܪܒܪܝܐ، ܐܝܟ ܕܟܠܘܟܘܢ ܝܕܥܝܬܘܢ، ܒܪܒܪܝܐ ܘܪܗܝܒܝܐ، ܐܢܝ ܕܦܝܫܐ ܝܠܗ ܩܪܝܐ داعش. ܡܢ ܗܕܟ ܥܪܩ ܠܗ ܡܠܦܢ̈ܐ ܘܝܠܘܦ̈ܐ، ܘܐܬܐ ܠܗ ܠܕܗܘܟ، ܠܐܝܬ ܕܗܘܟ، ܘܡܫܘܪܐ ܠܗ ܡܩܪܘܝܐ ܒܘܬ ܚܛܪ ܡܝܒܠܢܘܬܐ، ܐܙܠܬܐ ܠܩܕܡܐ ܕܝܘܠܦܢܐ. ܐܘ ܓܒܪܐ ܡܥܢ عبد القادر، ܚܕ ܐܢܫܐ ܥܪܒܝܐ ܝܠܗ، ܥܪܒܝܐ ܥܬܝܩܐ ܕܡܘܨܠ، ܘܣܗܕܘܬܐ ܕܝܗ ܓܘ ܩܢܘܢܐ ܘܓܘ ܐܩܢܘܡܝܐ ܝܠܗ ܡܢ ܠܢܕܢ، ܘܒܐܬܝܐ ܠܐܟܐ ܓܘ ܕܗܘܟ ܩܕܡ ܚܕܟܡܐ ܝܪ̈ܚܐ، ܬܦܝܩ ܠܢ ܒܚܕܕܐ ܘܙܝܠ ܠܢ ܚܕܕܐ. ܚܕ ܝܘܡܐ ܒܬܦܩܘ ܐܪܚܐ ܝܗܘܐ ܠܐܟܐ ܟܣܠܢ ܓܘ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܗܪ ܓܘ ܕܗܘ ܬܗܘܢܐ ܕܝܘܚ ܝܬܝܒܐ، ܐܡܝܪܗ ܐܢܐ ܐܝܬ ܠܝ ܚܕܟܡܐ ܦܬܩ̈ܐ، وثائق، ܒܣܝܩܘܢ ܐܬܘܪ̈ܝܐ. ܠܐ ܝܠܗ ܪܒܐ ܡܪܐ ܢܣܝܢܐ، ܗܝܓܗ ܠܐ ܝܗܘܐ ܡܪܐ ܢܣܝܢܐ، ܠܐ ܝܕܥ ܡܘܕܝ ܗܘܐ ܘܩܐ ܡܘܕܝ ܗܘܐ ܘܡܘ ܝܘܬܪܢܐ ܐܝܬ ܗܘܐ ܠܗ. ܛܠܒ ܠܝ ܡܢܗ ܩܕ ܚܙܢܗ. ܡܢ ܒܬܪ ܕܚܙܐ ܠܝ، ܐܝܢܐ ܝܠܗ ܐܢܐ ܚܕܟܡܐ ܩܛܦܝܬ̈ܐ ܡܟܘܦܫܐ ܠܗ ܐܘܢ ܥܡ ܙܒܢܐ ܡܢ ܡܓܠ̈ܐ ܕܦܠܛܝ ܗܘܘ ܓܘ ܥܝܪܩ ܓܘܢܐܝܬ، ܓܘ ܡܘܨܠ ܕܝܠܢܐܝܬ، ܐܝ ܕܝܠܗ ܩܘܪܒܐ ܕܐܝܬ ܕܗܘܟ ܘܣܡܝܠܐ، ܘܟܠܗ ܝܗܘܐ ܐܢ ܦܬܩ̈ܐ ܐܣܝܪ̈ܐ ܒܓܘܢܚܐ ܕܣܡܝܠܐ ܘܚܕܪ̈ܘܢܐ ܕܗܘ ܓܘܢܚܐ ܘܕܐܢ ܓܕܫ̈ܐ، ܕܪܩܘܒܠ ܐܬܘܪ̈ܝܐ ܘܕܪܩܘܒܠ ܡܫܝܚܝ̈ܐ ܕܗܘܐ ܠܗ ܒ30 ܘ40 ܕܪܐ ܕܥܒܪ. ܘܗܪ ܗܕܟ ܚܕܟܡܐ ܡܢ ܕܐܢ ܩܛܦܝܬ̈ܐ ܝܢ ܦܬܩ̈ܐ ܝܗܘܐ ܡܢ ܡܓܠ̈ܐ ܕܦܠܛܝ ܗܘܘ ܓܘ ܣܘܪܝܐ ܘܓܘ ܠܒܢܢ ܒܗܝ ܥܕܢܐ. ܛܠܒ ܠܝ ܡܢܗ ܩܕ ܡܪܝܙ ܠܗ ܠܦܘܬ ܙܒܢܐ، ܝܥܢܝ تسلسل، ܫܫܠܬܐ ܙܒܢܢܝܬܐ، تسلسل زمني، ܘܐܚܢܢ ܦܪܣܚ ܠܗ ܠܗ. ܒܚܕܘܬܐ ܐܘܢ ܩܒܠ ܠܗ، ܐܚܢܢ ܐܝܟ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܘܒܨܠܐ ܒܫܡܗ. ܐܝܬ ܗܘܐ ܠܗ ܟܬܒܐ ܝܗܘܐ ܫܡܐ آثوريون في وثائق الصحافة العراقية. ܐܢܐ ܐܡܝܪܝ ܠܗ ܐܚܢܢ ܫܡܐ ܕآثوريون ܠܐ ܡܦܠܚܚ ܠܗ، ܡܣܒܒ ܝܘܚ ܠܫܢܢ ܐܬܘܪܝܐ، ܘܒܠܫܢ̈ܐ ܐܚܪ̈ܢܐ ܟܠܘܟܘܢ ܝܕܥܝܬܘܢ ܕܐܟܝ ܝܘܚ، ܘܒܥܪܒܝܐ ܦܝܫܚ ܩܪܝܐ آشوريون، ܠܐ ܝܘܚ آثوريون. ܐܡܝܪܗ ܩܡܘ ܗܕܟܐ ܝܠܗ ܟܬܝܒܬܐ؟ ܐܡܝܪܝ ܐܢܝ ܟܬܝܒ ܠܗ ܠܗܕܟ ܡܣܒܒ ܫܘܠܛܢܐ ܕܥܝܪܩ، ܡܢ ܕܐܝܓܗ ܡܘܣܣ ܠܗ ܡܠܟܘܬܐ ܕܥܝܪܩ ܘܗܠ ܐܕܝܘܡ، ܠܐ ܪܒܐ ܒܣܡܐ ܠܗ ܕܢܦܠ ܒܬܪ ܫܘܠܢ̈ܐ ܘܫܪܪ̈ܐ ܘܙܕܩ̈ܐ ܕܐܢܫ̈ܐ ܐܚܪ̈ܢܐ، ܐܝܬ ܠܗ ܐܘܪܚܐ ܕܓܢܗ ܘܒܪܚܫܐ ܝܠܗ ܒܗ. ܐܚܢܢ ܒܥܪܒܝ، ܒܠܫܢܐ ܥܪܒܝܐ، ܫܡܢ ܝܠܗ آشوريون. ܠܐ ܝܘܚ آثوريون ܘܠܐ آتوريون ܘܠܐ آطوريون ܘܠܐ ܟܘ ܡܢܕܝ ܐܚܪܢܐ. ܡܨܐ ܠܝ ܩܢܢ̈ܐ ܒܥܝ ܘܡܘܬܐ ܠܝ ܠܗ ܬܚܘܝܬܐ ܗܪ ܡܢ ܕܐܘܐ ܟܬܒܐ ܕܝܗ. ܐܘܐ ܡܝܩܪܐ ܡܥܢ عبد القادر، ܒܚܙܝܐ ܝܬܘܢ ܫܟܠܐ ܕܝܗ ܠܐܟܐ ܚܪܬܐ ܕܟܬܒܐ. ܡܨܐ ܠܝ ܩܢܢ̈ܐ ܕܝܚ، ܐܡܝܪܝ ܩܡܘ ܗܪ ܒܗܝ ܥܕܢܐ ܒܗܘ ܙܒܢܐ، ܣܦܪܙܒܢܐ، ܣܦܪܝܘܡܐ ܕܣܘܪܝܐ ܘܠܒܢܢ ܘفلسطين ܘأردن ܘمصر ܒܩܪܝܐ ܝܠܗ آشوريون. ܩܡܘܕܝ ܓܘ ܥܝܪܩ ܗܪ ܒܗܝ ܥܕܢܐ ܟܬܒܝ ܠܢ آثوريون؟ ܐܡܝܪܗ ܐܝ صدق والله. ܩܡܘܕܝ ܗܕܟܐ؟ ܐܡܝܪܗ ܐܢܐ ܒܐܡܪܢܘܟ، ܐܝܓܗ ܕܩܡ ܡܐܣܣܝ ܠܗ، ܐܝܐ ܩܐ ܟܠܘܟܘܢ ܐܡܪ ܠܗ، ܠܐ ܐܚܟܝ ܩܐ ܕܗܘ، ܐܝܓܗ ܕܡܘܣܣ ܠܗ، ܡܫܘܬܐܣ ܠܗ ܡܠܟܘܬܐ ܕܥܝܪܩ ܒܫܢܬܐ ܕ2021، ܬܚܘܬ ܫܘܠܛܢܘܬܐ ܕܒܪܝܛܢܝܐ، ܠܐ ܪܒܐ ܐܢܫ̈ܐ ܝܕܥܝ ܗܘܘ ܡܘ ܓܢܣܐ، ܡܘ ܥܡܐ، ܡܘ ܫܒܛܐ ܐܝܬ ܗܘܐ ܓܘ ܟܠܗ ܐܬܪܐ ܕܥܝܪܩ. ܐܝܬ ܗܘܐ ܨܒ̈ܐ، صابئة ܩܪܚ ܠܗ، ܘܐܝܬ ܗܘܐ ܐܝܙܝܕܝ̈ܐ، ܘܐܝܬ ܗܘܐ، ܘܐܝܬ ܐܦ ܐܕܝܘܡ ܬܘܪܟܡܢ، ܘܫܒܟ، ܘܐܪܡܢܝ̈ܐ، ܘܦܝܠܝ، ܘܟܪܟܣ، ܫܒܛ̈ܐ ܦܪ̈ܝܫܐ ܦܪ̈ܝܫܐ، ܫܒܘܩ ܡܢ ܥܪܒܝ̈ܐ، ܚܕ ܫܒܛܐ ܓܘܪܐ ܒܬܪܝ ܬܘܕܝܬ̈ܐ، سنة وشيعة، ܘܫܒܘܩ ܡܢ ܩܘܪܕܝ̈ܐ، ܐܦ ܐܢܝ ܬܪܝ ܬܠܬܐ ܟܘܢܫ̈ܐ ܦܪ̈ܝܫܐ ܡܢ ܚܕܕܐ، ܐܝܢܐ ܟܠܗ ܐܝ ܓܡܠܐ ܬܠܬܐ ܬܘܬܐ ܩ ܪ ܕ، ܟܘܪܕ، ܩܘܪܕܝ̈ܐ. ܡܢ ܐܚܢܢ ܒܗܝ ܥܕܢܐ ܦܝܫ ܠܢ ܒܘܩܪܐ ܒܒܘ̈ܬܢ، ܒܘܩܠܗ ܚܕ ܣܗܡܐ ܡܢ ܐܬܘܪ̈ܝܐ ܕܝܠܗ ܓܘ ܕܐܗܐ ܥܕܬܐ ܦܪܝܫܬܐ ܡܢ ܥܕܬܐ ܕܡܕܢܚܐ، ܥܕܬܐ ܐܬܘܪܝܬܐ ܕܡܕܢܚܐ، ܐܡܪܗ ܐܚܢܝ ܝܘܚ ܟܠܕܢ. ܣܒܒ ܠܝܬ ܗܘܐ ܠܗ ܚܕ ܪܝܫܬܐ ܐܘܡܬܢܝܬܐ، ܠܝܬ ܗܘܐ ܠܗ ܚܕ ܕܝܠܢܝܘܬܐ ܦܪܝܫܬܐ ܡܢ ܓܘܫܡܐ ܕܐܘܡܬܐ ܐܬܘܪܝܬܐ، ܩܪܐ ܠܗ ܓܢܗ ܒܫܡܐ ܕܥܕܬܐ، ܒܫܡܐ ܕܬܘܕܝܬܐ، ܐܡܪܗ ܐܚܢܝ ܟܠܕܢ، ܣܒܒ ܝܠܗ ܐܢܝ ܒܢܘܢ̈ܐ ܕܥܕܬܐ ܟܠܕܝܬܐ، أولاد الكنيسة، أبناء الكنيسة الكلدانية. ܘܗܪ ܗܕܟ ܗܘ ܡܢܕܝ ܠܣܘܪܝܢ، ܩܪܐ ܠܗ ܓܢܗ ܣܘܪܝܢ ܡܢ ܕܗܘ ܝܘܡܐ ܘܗܠ ܐܕܝܘܡ، ܕܝܗܘܐ ܒܢܘܢ̈ܐ ܕܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܘܚܪܬܐ ܥܕܬܐ ܣܘܪܝܝܬܐ ܩܬܘܠܝܩܝܬܐ، ܐܢܐ ܬܪܝ ܡܢ ܫܢ̈ܐ ܐܚܪ̈ܝܐ. ܒܒܘ̈ܬܘܟܘܢ ܐܚܘܢܘ̈ܬܝ ܡܝܩܪ̈ܐ، ܐܬܘܪ̈ܝܐ ܫܪܝܪ̈ܐ ܟܠ ܐܝܟܐ ܕܝܬܘܢ، ܗܘܐ ܠܗ ܪܒܐ ܡܬܚܡܢܢ̈ܐ ܘܨܠܝܠܐ ܒܘܬ ܕܐܘܐ ܢܘܩܙܐ. ܡܨܐ ܗܘܐ ܕܩܪܐ ܗܘܐ ܠܗ ܓܢܗ، ܐܚܢܝ ܝܘܚ ܢܣܛܘܪ̈ܝܐ. ܣܒܒ ܐܢܐ ܬܪܝ ܣܗܡ̈ܐ ܡܢ ܐܘܡܬܐ، ܓܘ ܬܪܬܝ ܥܕܬ̈ܐ ܐܚܪ̈ܢܐ، ܟܠ ܚܕ ܩܪܐ ܠܗ ܓܢܗ ܕܝܗ ܒܫܡܐ ܕܥܕܬܐ. ܐܡܝܪܗ ܐܢܐ ܟܠܕܢܝܢ، ܘܐܚܪܢܐ ܐܡܝܪܗ ܐܢܐ ܣܘܪܝܢܝܢ، ܐܦ ܐܚܢܢ ܒܗܝ ܥܕܢܐ ܘܐܦ ܐܕܝܘܡ، ܐܢ ܐܬܚ ܠܫܡܢ̈ܐ ܕܥܕܬ̈ܐ، ܝܘܚ ܢܣܛܘܪ̈ܝܐ. ܥܕܬܐ ܕܢܣܛܘܪ̈ܝܐ ܦܝܫܢ ܩܪܝܐ ܐܢܐ 1700، 1800، 1500 ܫܢ̈ܐ، ܘܢܣܛܘܪܝܘܬܐ ܚܕ ܝܘܠܦܢܐ ܦܪܝܫܐ ܝܠܗ، ܠܐ ܝܠܗ ܥܕܢܐ ܕܡܨܘܬܚ ܒܣ، ܝܘܠܦܢܐ ܡܫܝܚܝܐ ܦܪܝܫܐ ܝܠܗ، ܐܝܢܐ ܠܐ ܝܠܗ ܚܕ ܡܢܕܝ ܕܢܟܦܘܬܐ، ܠܐ، ܒܠ ܚܕ ܓܗܐ ܡܨܚ ܫܩܠܚ ܫܘܗܪܐ ܒܗ، ܐܝܢܐ ܗܘܚ ܡܨܘܬܐ ܓܘ ܫܘܠܐ ܕܬܘܕܝܬܐ ܬܐܘܠܘܓܝܐ ܕܥܕܬܐ، ܘܐܠܗܘܬܐ ܘܐܢܫܘܬܐ، ܗܘ ܚܕ ܡܢܕܝ ܦܪܝܫܐ ܝܠܗ. ܐܝܢܐ ܩܡܘ ܒܒܘ̈ܬܢ ܒܠܫܢܐ ܕܓܢܗ، ܣܒܒ ܪܒܐ ܡܢܗ ܠܐ ܝܕܥܝ ܗܘܘ ܠܫܢܐ ܥܪܒܝܐ ܘܠܐ ܝܗܘܘ ܡܬܚܡܘܢܐ ܚܒܪܐ ܕܐܬܘܪ̈ܝܐ ܕܐܟܝ ܡܬܓܒܪܝ ܠܗ ܘܡܘܪܝ ܠܗ ܠܫܢܐ ܕܥܪܒܝܐ. ܘܠܐ ܝܗܘܐ ܡܪܐ ܪܒܐ ܢܣܝܘܢܐ ܒتاريخ ܕܐܬܘܪܝܘܬܐ ܕܝܠܗ ܟܬܝܒܐ ܒܥܪܒܝ ܒܠܫܢܐ ܥܪܒܝܐ، ܩܕ ܚܙܐ ܗܘܐ ܘܩܪܐ ܗܘܐ ܘܝܕܥ ܗܘܐ، ܐܝܬ آشوريون. ܐܡܪܗ ܐܚܢܝ ܝܘܚ ܐܬܘܪ̈ܝܐ. ܐܬܘܪ̈ܝܐ، ܐܬܘܪ̈ܝܐ. ܐܡܪܗ آتوريون، آتوريون، ܐܡܪܗ ܐܝ، ܐܬܘܪ̈ܝܐ. ܕܟܬܒܘ آتوريون. ܚܫ ܠܗ ܟܬܝܒܐ ܠܗ آثوريون. ܡܢ ܗܕܟ ܚܙܝܬ ܟܠܗ ܐܬܪ̈ܘܬܐ ܥܪܒܝ̈ܐ ܕܩܪܐ ܠܗ بلاد العربية، ܐܚܢܢ ܫܡܢ ܝܠܗ ܫܡܐ ܬܪܝܨܐ، ܝܠܗ آشوريون، آشوريين، ܒܣ ܓܘ عراق ܝܠܗ آثوريون ܘآثوريين، ܠܕܐܝܐ ܥܠܬܐ ܕܐܡܝܪܐ ܠܝ ܠܘܟܘܢ ܒܟܠܝܘܬܐ. ܗܝܓܗ ܗܘ ܐܢܫܐ ܡܥܢ عبد القادر ܩܒܠ ܠܗ ܠܚܝܠ ܘܩܢܐ ܠܗ ܒܗ، ܒܣܝܡ ܠܗ، ܫܘܚܠܦ ܠܗ ܫܡܐ ܕܟܘܐ ܡܢ آثوريون ܥܒܕ ܠܗ الآشوريون. ܐܝܢܐ ܗܘܐ ܠܗ ܫܡܐ ܬܪܝܢܐ، ܐܡܝܪܗ ܛܠܒܬ ܡܢܘܟ ܐܝܐ ܩܒܠܬ ܠܗ، ܐܡܝܪܗ ܡܘ ܩܪܝܬܘܢ ܠܗ ܓܢܘܟܘܢ ܒܠܫܢܘܟܘܢ ܕܐܕܝܘܡ؟ ܐܡܝܪܗ ܐܚܢܢ ܩܪܝ ܓܢܢ ܐܬܘܪ̈ܝܐ. ܟܬܝܒܐ ܠܗ ܐܝܟ ܬܚܘܝܬܐ ܕܟܬܒܐ، عنوان، الآشوريون ܚܘܬܐ ܐܬܘܪ̈ܝܐ. ܐܡܝܪܗ ܐܕܝܐ ܫܦܝܪܬܐ ܝܠܗ. ܐܚܢܢ ܒܦܠܚܐ ܒܕܐܘܐ ܟܬܒܐ ܩܕ ܦܪܣܚ ܠܗ ܐܠܗ، ܦܠܛ ܠܗ ܬܪܝ ܢܘܩܙ̈ܐ ܐܚܪ̈ܢܐ. ܚܕ ܡܢܗ ܝܗܘܐ ܗܘܠܗ ܦܪܝܣܐ ܓܘ ܕܗܘ ܟܬܒܐ ܕܝܗ ܚܕ ܛܦܬܐ ܝܢ ܚܕ ܒܘܝܢܐ، ܚܕ ܓܒܐ ܡܢ ܓܒ̈ܐ ܕܐܬܘܪ̈ܝܐ ܕܩܐܡ، ܚܫܒܢ ܝܠܗ ܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܐܕܝܐ ܝܠܗ ܪܫܢܘܬܐ ܕܡܝܩܪܐ ܪܘܡܝܘ ܗܟܪܝ. ܐܢܐ ܗܘ ܓܒܐ ܐܝܬ ܠܗ ܚܕ ܕܘܪܫܐ، ܝܢ ܚܕ ܕܪܫܐ ܝܘܠܦܢܝܐ. ܐܝ ܦܚܠܬܐ، ܡܘܬܚܪܢ ܒܘܬ ܬܪܬܝ ܩܨܬ̈ܐ ܗܘܐ ܠܗ ܩܕ ܦܪܣܚ ܗܘܐ ܠܗ ܗܘ ܟܬܒܐ، ܫܩܠ ܗܘܐ ܐܝ ܐܝܬܘܬܐ ܕܛܘܒܐ ܕܪܒܐ ܡܢܘܟܘܢ ܗܘܐ ܗܘܐ ܠܗ ܗܘ ܟܬܒܐ ܘܚܙܐ ܗܘܐ ܡܘ ܐܝܬ ܓܘܗ. ܩܨܬ ܩܕܡܝܬܐ ܝܗܘܐ ܕܚܕ ܡܠܘܐܐ ܦܪܝܣܐ ܠܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ ܓܘ ܫܝܟܓܘ، ܘܠܘܡܕܐ ܬܪܝܢܐ ܕܐܘܐ ܓܒܐ، ܒܫܢܬܐ ܕ1982. ܐܘ ܡܠܘܐܐ ܝܠܗ عربي، قضية الحكم الذاتي عند الآشوريين، ܝܥܢܝ ܥܠܬܐ ܝܢ ܩܨܬ ܫܘܠܛܢܐ ܝܬܝܐ ܕܐܬܘܪ̈ܝܐ. ܡܢ ܫܢܬܐ ܕ82، ܐܘܐ ܓܒܐ، ܐܢܐ ܐܢܫ̈ܐ ܕܗܘܐ ܓܘ ܕܗܘ ܓܒܐ، ܥܒܝܕܐ ܠܗ ܚܕ ܕܘܪܫܐ، دراسة، ܡܪܐ ܝܘܠܦܢܐ ܘܡܨܦܛܝܬܐ ܘܬܚܘܝܬܐ، ܡܢ ܕܗܝܓܗ ܐܢܐ ܐܢܫ̈ܐ ܒܛܠܒܐ ܘܛܠܝܒܐ ܝܠܗ ܫܘܠܛܢܐ ܝܬܝܐ ܩܐ ܐܬܘܪ̈ܝܐ ܓܘ ܐܬܪܐ ܝܡܝܐ ܐܬܘܪ، ܗܘ ܕܓܘ ܦܐܫ ܩܪܝܐ ܒܝܬ ܢܗܪܝܢ، ܘܦܐܫ ܩܪܝܐ عراق، ܘܫܡܢ̈ܐ ܐܚܪ̈ܢܐ، ܠܦܘܬ ܥܕܢܐ ܘܙܒܢܐ ܘܐܝܟܢܝܘܬܐ. ܡܢ ܐܘ ܡܢܕܝ ܐܢܐ ܐܡܝܪܝ ܠܗ، ܘܪܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܡܢ ܐܘ ܡܢܕܝ ܐܝܬ ܠܗ ܡܪܘܬܐ، ܐܢ ܠܐ ܫܩܠܚ ܦܣܣܐ، ܠܐ ܡܨܬ ܐܕܝ ܡܨܠܬ ܠܗ ܓܘ ܟܬܒܘܟ ܘܦܪܣܬ ܠܗ ܘܐܚܢܝ ܛܒܥܚ ܠܗ. ܐܬܝ ܬܘܬ ܬܚܘܬ ܡܫܬܐܠܢܘܬܐ، ܘܐܦ ܐܚܢܢ ܪܓܘܫܡܐ ܣܦܪ̈ܐ ܐܬܘܪ̈ܝܐ ܕܝܚ ܦܪܣ ܠܗ ܘܟܬܒܐ ܒܬ ܗܘܐ ܩܕ ܡܫܬܐܠܢܘܬܐ. ܗܝܓܗ ܨܘܬ ܠܗܘܢ ܪܫܡܐܝܬ ܡܢ ܡܝܩܪܐ ܪܘܡܝܘ ܚܟܪܝ، ܪܫܐ ܕܓܒܐ ܕܐܕܝܐ، ܘܗܘ ܕܗܘܐ ܒܣܝܡܐ، ܒܬܪ ܚܕ ܥܕܢܐ ܟܠܝܬܐ، ܗܘܐ ܠܢ ܦܣܣܐ ܩܕ ܐܗܐ ܡܠܘܐܐ ܛܒܝܥܐ، تاريخ ܝܠܗ، ܐܝܢܐ ܛܒܝܥܐ ܝܠܗ، ܚܕ ܦܣܘܥܬܐ ܡܢ ܦܣܘܥܝܬ̈ܐ ܕܐܬܘܪ̈ܝܐ ܕܝܠܗ ܛܠܒܐ ܙܕܩܐ ܘܒܐܙܠܐ ܒܬܪܝܐ ܘܦܠܚܐ ܩܕ ܡܛܐ ܠܕܐܢܝ ܙܕܩ̈ܐ، ܦܪܝܣ ܠܢ ܘܗܘܐ ܠܢ ܦܣܣܐ ܩܕ ܦܐܫ ܦܪܝܣܐ. ܥܠܬܐ ܕܬܪܬܝ، ܝܥܢܝ ܥܣܩܘܬܐ ܕܬܪܬܝ، ܝܗܘܐ ܕܚܕ ܣܝܘܡܐ ܟܬܘܒܐ ܫܡܗ نجم الدين سهروردي. ܐܘܐ نجم الدين سهروردي ܝܗܘܐ ܚܬܢܐ ܕرشيد علي الجيلاني، ܓܘܪܐ ܕܒܪܬܗ. ܐܘܐ ܒܬܪ ܕܝܠܗ ܡܝܬܐ رشيد علي الجيلاني، ܐܝܟ ܚܕ ܚܬܢܐ ܒܥܐ ܚܩܪ ܒܚܡܝܢ̈ܐ، ܒܘܬ ܚܛܪ ܒܟܬܗ ܘܒܢܘܢ̈ܐ ܘܢܘܓ̈ܐ ܘܚܪ̈ܐ. ܟܬܒ ܠܗ ܚܕ ܟܬܒܐ ܬܚܘܬ مذكرات، ܝܥܢܝ ܩܪܒ رشيد علي الجيلاني. ܦܚܠܬܐ ܡܠܦܢܐ، ܚܕ دقيقة. تفضل. ܡܐ ܐܝܬ ܐܢܫ̈ܐ ܠܐ ܝܕܥܝ ܡܢܝ ܝܠܗ علي الجيلاني؟ رشيد علي الجيلاني ܝܠܗ ܪܫܐ ܕܘܙܝܪܘܬܐ، رئيس الوزراء، ܒܫܢܬܐ ܕ33، ܗܘ ܕܠܐܝܬܬܐ ܕܝܗ، ܦܩܘܕܘܬܐ ܕܝܗ، ܫܠܛܢܬܐ ܕܝܗ ܠܚܘܟܡܐ، ܒܪܐ ܠܗ ܐܘܓܘܢ ܚܕ ܓܘܪܐ ܕܣܝܡܝܠܐ، ܦܝܫ ܠܗ ܦܪܝܡܐ، 308 ܗܠ 312 ܐܢܫ̈ܐ ܓܘ ܣܝܡܝܠܐ ܒܝܘܡܐ ܕ11 ܛܒܚ ܕܗܝ ܫܢܬܐ ܕܡܘܕܟܪܢ ܕ33، ܐܢܐ ܦܝܫ ܠܗ ܩܛܝܠܐ، ܐܡܪܝ ܠܗ ܒܥܪܒܝ بالدم البارد، ܒܕܡܐ ܩܪܝܪܐ، ܒܢܘܢ̈ܐ ܘܒܢܬ̈ܐ ܘܣܒ̈ܐ ܘܣܒܬ̈ܐ ܘܓܘܠ̈ܐ، ܕܠܐ ܟܟܐ ܘܕܠܐ ܫܘܡ ܡܢܕܝ، ܡܚܘܨܪܐ ܓܘ ܕܐܗܐ ܡܕܝܢܬܘܢܬܐ، ܡܕܝܢܬܐ ܙܥܘܪܬܐ ܕܣܝܡܝܠܐ. ܐܝܢܐ ܠܐ ܦܝܫܐ ܦܪܝܡܬܐ ܩܕ ܐܚܟܝ ܐܢܐ 306 ܗܠ 308، 311 ܠܫ̈ܐ، ܫܪܕܬܐ ܐܢܐ ܟܠܗ ܕܒܚܐ ܕܣܝܡܝܠܐ. ܠܐ، ܩܛܝܠܐ ܕܣܝܡܝܠܐ، ܓܘ ܦܠܫܐ ܘܓܘ ܒܪܩܐ ܘܓܘ ܛܘܠܢ̈ܐ ܘܕܒܝܩܐ ܠܐܟܐ ܘܬܡܗܐ ܘܓܘ ܡܬܘܬ̈ܐ ܘܓܘ ܕܗܘܟ ܘܥܩܪܐ ܘܙܟܘ، ܦܪܝܫܐܝܬ ܓܘ ܙܟܘ ܘܓܘ ܨܦܢܐ ܘܓܘ ܕܐܢܐ ܡܬܘܬ̈ܐ ܕܬܝܡܢܐ ܕܕܗܘܟ ܒܐܘܪܚܐ ܕܢܝܢܘܐ ܕܡܘܨܠ، ܒܝܠ 5 ܗܠ 6000 ܝܠܗ. ܐܘܐ ܪܩܡܐ ܠܐ ܡܨܚ ܐܡܪܚ ܡܬܚܡܐܝܬ ܝܠܗ 5231. ܘܠܐ ܡܨܚ ܐܡܪܚ ܝܠܗ 5999. ܒܝܠ 5000 ܗܠ 6000. ܕܠܐ ܡܘ؟ ܡܣܒܒ ܘܕܗܘ ܕܓܘܢܚܐ، ܓܢܘܚܐ، المجرم، ܡܛܫܐ ܠܗ ܫܘܦܦܐ ܕܓܘܢܚܐ ܕܝܗ ܩܕ ܠܐ ܦܝܫܝ ܡܘܒܝܢ̈ܐ. ܡܕܟ ܪܒܐ ܥܣܩܐ ܝܠܗ ܩܕ ܐܢܫܐ ܝܗܒܠ ܚܕ ܪܩܡܐ ܬܪܝܨܐ ܘܕܩܝܩܐ ܕܠܝܬ ܦܘܠܓܐ ܐܠܗ. ܐܝܢܐ ܚܘܫܒܐܝܬ ܒܝܠ 5000 ܗܠ 6000، ܐܢܐ ܠܦܘܬ ܡܒܘܥ̈ܐ ܪܒܐ ܘܠܦܘܬ ܐܢܫ̈ܐ ܕܗܘ ܙܒܢܐ ܕܝܠܗ ܡܣܦܝܢܘܬܐ ܡܬܘܢܝܐ ܠܗ، ܘܠܦܘܬ ܣܓܠ̈ܐ، سجلات، ܕܐܝܬ ܗܘܐ ܓܘܢܐܝܬ ܕܐܬܪܐ، ܘܚܕܟܡܐ ܗܪ ܕܝܠܢܐܝܬ ܕܝܢ، ܕܫܒܛܢ، ܕܐܘܡܬܢ، ܕܥܕܬܢ، ܐܚܢܢ ܐܝܟ ܐܬܘܪ̈ܝܐ، ܡܢ 5 ܗܠ 6000. ܐܢܝ ܕܡܘܕܟܪܢ ܐܢ 301 ܡܢܝܢܐ ܕܦܝܫ ܠܗ ܦܪܝܡܐ ܓܘ ܣܝܡܝܠܐ، ܐܢܝ ܘܓܘܢܚܐ ܟܠܗ ܐܬܐ ܠܗ ܒܝܘܡܬܐ ܕرشيد علي الجيلاني. ܕܪܚ نجم الدين سهروردي ܡܢ ܚܬܢܐ ܕܝܗ ܝܠܗ. نجم الدين سهروردي ܒܟܬܒܐ ܝܠܗ ܚܡܝܢ̈ܐ ܕܝܗ ܘܚܩܪܐ ܠܒܗ. ܛܒܥܐ ܬܪܝܢܐ ܕܗܘ ܟܬܒܐ ܕنجم الدين سهروردي ܝܠܗ ܒܫܢܬܐ 89. ܛܒܝܥܐ ܓܘ ܒܓܕܕ. ܐܢܐ ܥܒܕܝܫܘܥ ܡܠܟܘ ܕܡܢܘܟܘܢ، ܪܒܐ ܡܥܓܘܒܐ ܝܘܢ، ܬܡܗܐ ܓܘܪܐ ܝܠܗ ܟܣܠܝ، 89 ܐܚܢܢ ܓܘ ܒܓܕܕ ܝܘܚ ܗܘܐ، ܘܐܝܬ ܗܘܐ، ܠܐ ܐܡܪܢ ܐܡܝ̈ܐ، ܐܝܬ ܗܘܐ ܐܠܦܝ̈ܐ ܕܝܨܘܦ̈ܐ ܒܫܘܠܐ ܐܬܘܪܝܐ، ܐܘܪ̈ܙܐ ܘܢܩܒ̈ܐ، ܓܘܪ̈ܐ ܘܙܥܘܪ̈ܐ، ܥܠܝܡ̈ܐ ܘܥܠܝܡܬ̈ܐ، ܐܢܫ̈ܐ ܝܠܝܦ̈ܐ، ܡܠܦܢ̈ܐ، ܬܓܪ̈ܐ، ܡܨܝܢ̈ܐ، ܡܣܒܒ ܗܝܓܗ ܡܢܝܢܐ ܕܐܬܘܪ̈ܝܐ ܓܘ ܒܓܕܕ ܘܓܘ ܥܝܪܩ ܪܒܐ ܝܠܗ ܗܘܐ ܩܐ ܕܝܗ، ܠܐ ܝܘܢ ܫܡܝܥܐ ܘܠܐ ܝܘܢ ܚܙܝܐ، ܘܒܠܟܐ ܕܪܒܐ ܡܢܘܟܘܢ ܐܦ ܐܚܬܘܢ ܓܘܢܐܝܬ ܠܐ ܝܬܘܢ ܫܡܝܥܐ ܠܐ ܝܬܘܢ ܚܙܝܐ، ܩܕ ܐܝܬ ܚܕ ܟܬܒܐ ܡܘܝܐ ܗܕܟܐ ܣܡܐ ܕܪܩܘܒܠ ܐܬܘܪ̈ܝܐ ܦܝܫܐ ܛܒܝܥܐ ܓܘ ܒܓܕܕ ܒܫܢܬܐ ܕ89. ܚܕ ܡܢܕܝ ܝܥܢܝ ܢܘܟܪܝܐ ܝܠܗ. ܐܘ ܐܢܫܐ ܐܝܓܗ ܕܡܘܬܐ ܠܗ ܠܝ ܡܥܢ عبد القادر، ܡܘܬܐ ܠܗ ܐܘܐ ܦܣܘܩܐ، ܐܘ مقتطف، ܐܢܐ ܐܡܝܪܝ ܠܗ ܐܚܢܢ ܐܝܟ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܠܐ ܡܨܚ ܗܘ ܟܬܒܐ ܛܒܥܚ ܠܗ، ܘܐܢܐ ܡܢܕܝܢ̈ܐ، ܐܢܐ ܕܘܓܐ، ܐܢܐ ܦܘܚܬܢ̈ܐ ܓܘܗ. ܛܠܒ ܠܗ ܡܢܝ ܩܕ ܟܬܒܢ ܦܘܢܝܐ، ܝܥܢܝ ܡܕܠܩܘܬܐ، رد. ܐܠܗ ܐܡܝܪܝ ܐܢܐ ܠܐ ܟܬܒܢ، ܟܬܒܐ ܕܝܘܟ ܝܠܗ. ܐܢܬ ܚܘܫ ܟܬܘܒ، ܐܡܝܪܝ ܐܢܐ ܠܐ ܝܕܥܢ. ܒܣ ܟܠܚ ܠܐܟܐ ܠܐ ܦܪܣܚ ܠܗ ܟܬܒܐ. ܚܕܟܡܐ ܚܒܪ̈ܢܐ ܡܝܩܪ̈ܐ ܡܝܩܪ̈ܬܐ ܡܘܚܫܚ ܠܗ ܚܕ ܦܨܠܐ ܐܚܪܢܐ. ܐܡܝܪܗ ܐܘ ܟܬܒܐ ܫܘܬ ܦܠܛ. ܐܝܢܐ ܐܝܟ ܕܒܥܐ ܣܝܘܡܐ ܡܥܢ عبد القادر، ܗܒ ܠܗ ܝܕܥܬܐ، معلومات، ܩܕ ܐܘܢ ܟܬܒ ܠܗ ܘܬܗܘܐ ܐܝܟ ܦܘܢܝܐ ܠܕܐܢ ܕܘܓܐ ܕܝܠܗ ܡܘܦܠܚܐ نجم الدين سهروردي ܓܘ ܕܗܘ ܟܬܒܐ ܕܝܗ. ܐܢܐ ܟܬܝܒ ܠܝ ܚܕ ܡܢܕܝ ܒܟܪܝܘܬܐ ܕܪܩܘܒܠ ܕܐܢ ܡܢܕܝܢ̈ܐ، ܕܐܢ ܕܘܓܠܐ، ܕܐܢ ܥܘܠܐ ܕܝܗܘܐ ܕܪܝܐ ܠܗ ܠܐܬܘܪ̈ܝܐ ܘܠܐܬܘܪܝܘܬܐ ܐܘ ܐܢܫܐ، ܩܕ ܡܚܙܐ ܚܡܝܢ̈ܐ ܕܝܗ، ܓܝܠܢܝ، ܠܐ ܝܗܘܐ ܡܪܐ ܕܓܘܢܚܐ، ܠܐ ܝܗܘܐ مجرم ܕܪܩܘܒܠ ܒܪܢܫܘܬܐ، ܦܝܫ ܠܗ ܩܛܝܠܬܐ ܒ33 ܥܠ ܐܝܬܬ̈ܐ ܘܦܘܩܕܢ̈ܐ ܕܝܗ. ܟܬܝܒ ܠܝ ܚܕ ܡܢܕܝ، ܫܘܕܪܝ ܩܐ ܕܐܘ ܡܥܢ عبد القادر، ܐܘܢ ܛܠܒ ܠܝ ܡܢܗ ܩܕ ܟܬܒ ܠܗ ܐܘܢ ܒܘ ܦܨܠܐ ܕܒܥܐ، ܐܢ ܐܚܟܝ ܡܘܚܙܐ ܠܝ ܐܢ ܢܘܩܙ̈ܐ، ܐܢ ܢܩܝ̈ܐ، ܐܝܟܐ ܝܠܗ ܓܠܛܐ ܒܕܘܓܠܐ ܕܐܘܐ سهروردي. ܐܘܢ ܡܘ ܥܒܕ ܠܗ؟ ܐܬܐ ܠܗ ܠܝ ܒܚܕ ܪܥܝܢܐ ܐܚܪܢܐ، ܗܪ ܡܘܨܠܐ ܠܗ ܐܘ ܡܢܕܝ ܕܝܢ ܟܬܝܒ ܠܗ ܐܬܘܬܐܝܬ ܒܟܬܒܐ ܘܒܫܡܝ. ܡܢ ܕܘܓܠܐ ܘܦܘܗܕܢ̈ܐ ܕܝܠܗ ܐܘ ܐܢܫܐ ܕܪܝ ܠܗ ܥܠ ܐܘܡܬܢ ܘܒܢܝ̈ ܐܘܡܬܢ، ܥܠ ܡܟܝܘܡܐ ܨܘܪܬܐ ܘܙܠܡܐ ܠܣܗܕ̈ܢ ܒܪܝܪ̈ܐ ܕܙܝܠ ܠܗ ܒ33، ܘܐܢ ܕܝܠܗ ܙܝܠܐ ܒ1033 ܘܗܠ ܐܕܝܘܡ. ܐܡܪܐ ܡܪܝ ܫܡܥܘܢ ܝܫܘܥ، ܝܠܐ ܙܥܘܪܐ، ܕܠܐ ܝܕܥܬܐ، ܕܠܐ ܡܬܚܡܢܬܐ، ܢܨܝܒܐ ܠܗ ܓܢܗ ܡܠܟܐ ܩܐ ܐܬܘܪ̈ܝܐ، آثوريين، ܓܘ ܓܪܒܝܐ. ܘܐܝܡܢ ܕܦܝܫ ܠܗ ܩܪܝܐ ܠܒܓܕܕ، ܒܝܪܚܐ ܕܬܡܘܙ 33، ܦܝܫ ܠܗ ܡܒܘܩܪܐ ܡܢ وزير الداخلية حكمت سليمان، ܐܡܪܐ ܕܐܟܝ ܐܢܬ ܥܒܝܕܐ ܠܘܟ ܓܢܘܟ ܡܠܟܐ ܓܘ ܓܪܒܝܐ ܕܥܝܪܩ، ܩܡܘ ܠܐ ܝܕܥܬ ܕܐܝܬ ܡܠܟܐ ܓܘ ܒܓܕܕ ܫܡܗ فيصل؟ ܒܚܙܝܐ ܝܬܘܢ ܗܘܐ ܚܕ ܕܘܓܠܐ. ܘܕܘܓܠܐ ܕܬܪܝ، ܐܡܪܐ ܐܘܐ، ܐܝܓܗ ܕܡܘܨܠܐ ܠܗ ܠܒܓܕܕ، ܚܘܟܡܐ ܚܟܡ ܠܗ ܒإعدام، ܩܕ ܦܐܫ ܦܢܝܐ، ܩܛܝܠܐ. ܐܝܢܐ ܐܢܓܠܣܢܝ̈ܐ ܕܒܝܩ ܠܗ ܚܨܗ، ܡܘܫܪܛ ܠܗ ܡܢ ܓܘ ܐܝܬܘܬܐ ܕܚܘܟܡܐ ܕܒܓܕܕ ܘܢܘܒܠ ܠܗ ܠܩܘܦܪܘܣ، ܡܣܒܒ ܝܗܘܐ عميلة، ܥܒܘܕܐ ܕܐܢܓܠܣܢܝ̈ܐ، ܘܡܗܕܟ ܐܢܝ ܠܐ ܩܒܠ ܠܗ ܕܚܢܩܚ ܠܗ ܘܡܦܘܠܛ ܠܗ ܠܒܓܕܕ. ܘܕܘܓܠܐ ܐܚܪܢܐ ܦܪܝܥܐ ܐܝܟ ܕܐܢܐ. ܐܝܓܗ ܐܢܐ ܕܘܓܠܐ ܟܠܗ ܫܪܐ ܠܢ ܓܘ ܦܘܢܝܐ ܕܝܢ، ܐܦ ܗܘ ܦܘܢܝܐ ܝܠܗ ܓܘ ܕܗܘ ܟܬܒܐ. ܐܝܬ ܚܕ ܡܢܕܝ ܐܚܪܢܐ ܐܢܢܩܝܐ ܓܘ ܕܗܘ ܟܬܒܐ، ܦܚܠܬܐ ܡܘܪܚ ܠܗ ܨܘܬܐ. ܒܫܢܬܐ ܕ33 ܒܝܪܚܐ ܕܬܡܘܙ، خليل عزمي، ܬܚܠܘܦܐ ܕܪܫ ܚܘܟܡܐ ܕلواء ܕܡܘܨܠ، ܝܥܢܝ متصرف ܕܡܘܨܠ، وكيل ܕܝܗ خليل عزمي، ܡܟܦܫܝ ܠܗ ܐܬܘܪ̈ܝܐ. ܝܕܥܬܐ ܝܠܗ ܟܠܘܟܘܢ ܝܕܥܝܬܘܢ، ܚܕܟܡܐ ܐܢܫ̈ܐ ܓܗ ܕܗܘܐ ܙܒܘܢ، ܒܣܢܝܘܬܐ ܦܝܫܝ ܡܦܘܠܐ ܠܬܪܝ ܩܣܡ̈ܐ، ܬܠܬܐ ܩܣܡ̈ܐ. ܐܘܐ خليل عزمي ܡܘ ܥܒܕ ܠܗ؟ ܩܪܐ ܠܗ ܠܡܘܨܠ ܟܗܢ̈ܐ ܘܡܛܪ̈ܢܐ ܘܪ̈ܫܢܐ ܘܡܠܟܢ̈ܐ ܘܪ̈ܝܣܢܐ، ܐܢܫ̈ܐ ܕܐܝܬ ܗܘܐ ܠܗ ܕܘܟܬܐ ܓܘ ܫܘܬܦܘܬܐ ܕܥܡܐ ܒܗܘ ܝܘܡܐ. ܡܢ ܩܕܡ ܕܡܓܡܥ ܠܗ ܐܘܢ ܘܚܕ colonel Stafford، ܐܦ ܗܘ ܝܗܘܐ ܡܠܘܟܐ ܕܩܘܢܣܘܢܩܠܝܛܘܬܐ، السفارة الإنجليزية ܓܘ ܒܓܕܕ ܒܗܘ ܙܒܢܐ، ܐܝܢܐ ܦܠܚ ܗܘܐ ܓܘ ܡܘܨܠ، ܡܠܘܟܐ ܝܥܢܝ مستشار. ܡܢ ܩܕܡ ܕܐܢܐ ܡܓܡܥ ܠܗ ܘܡܬܝ ܠܗ ܡܚܕܕܐ ܡܨܘܬܝ ܡܢܗ ܒܘܬ ܕܗܝ ܩܨܬ ܕܐܢ ܚܘܙܓܕܐ ܕܗܘܐ ܗܝ ܓܒܪܝܐ، ܐܘܐ ܡܚܐ ܠܗ ܣܝܦܐ، ܦܬܝ ܠܗ ܬܪܝ ܦܥܒ̈ܐ. ܐܡܝܪܗ ܐܢܝ ܡܢܘܟܘܢ ܝܠܗ ܡܢ ܡܪܝ ܫܡܥܘܢ ܘܐܢܝ ܝܠܗ ܕܪܩܘܒܠ ܡܪܝ ܫܡܥܘܢ. ܡܢ ܩܕܡ ܕܥܒܕ ܓܡܥܬܐ، ܚܕܟܡܐ ܦܠܛ ܠܗ ܠܝܓܘܬܐ، ܡܫܦܪ̈ܢܐ، ܘܐܝ ܒܟܠ ܙܒܢܐ ܐܝܬ، ܘܒܠܟܐ ܕܠܐ ܗܘܐ ܡܫܦܪ̈ܢܐ ܟܠܗ، ܐܡܝܪܗ ܐܚܢܢ ܝܘܚ ܕܪܩܘܒܠ ܡܪܝ ܫܡܥܘܢ، ܝܘܚ ܡܢ ܚܘܟܡܐ ܕܥܝܪܩ، ܚܘܟܡܐ ܒܒܐ ܒܪܝܟܐ. ܚܕܟܡܐ ܐܚܪ̈ܢܐ ܟܠܐ ܠܗ ܕܐܘܐ ܓܒܐ ܐܚܪܢܐ، ܐܡܝܪܗ ܐܚܢܢ ܝܘܚ ܡܢ ܚܘܟܡܐ ܕܥܝܪܩ، ܘܒܥܝܚ ܠܗ ܚܘܟܡܐ ܕܥܝܪܩ، ܝܘܚ ܥܝܪܩܝ̈ܐ، ܐܝܢܐ ܒܥܝܚ ܠܗ ܡܪܝ ܫܡܥܘܢ، ܘܒܥܝܚ ܠܗ ܪܥܝܢܐ ܕܡܪܝ ܫܡܥܘܢ، ܘܗܘ ܪܫܐ ܕܥܕܬܢ ܝܠܗ ܘܒܒܢ ܪܘܚܢܝܐ ܝܠܗ، ܘܡܢܕܝ ܕܐܡܪ ܗܘ ܕܥܒܕܚ. ܚܙܝܐ ܝܬܘܢ؟ ܠܐܟܐ ܐܘܡܬܐ ܨܠܝܒܬܐ ܗܘܐ ܡܢ ܙܘܠܐ. ܐܝܢܐ ܠܐܟܐ ܨܠܝܦܐ ܠܗ ܪܫܡܐܝܬ ܘܬܝܒ ܠܗ، ܐܢܐ ܡܨܘܬ ܠܗ ܡܢܗ ܚܘܕܐ ܘܐܢܐ ܡܨܘܬ ܠܗ ܡܢܗ ܚܘܕܐ، ܘܡܢܕܝ ܕܡܨܘܬ ܠܗ، ܘܡܢܕܝ ܕܐܡܝܪܗ ܐܘܢ ܘܗܘ ܣܢܕܢܐ ܕܝܗ، ܡܠܘܟܐ ܕܝܗ، ܣܬܦܘܪܕ، ܐܦ ܗܘ ܦܝܫܠܗ ܦܪܝܣܐ ܓܘ ܚܕ ܦܬܩܐ، وثيقة، ܚܕ كراسة ܙܘܠܐ، ܒܥܪܒܝ ܫܡܗ تصريحات الحكومة العراقية للآثوريين في اجتماع 10 تموز 33، ܘܒܠܫܢܐ ܐܬܘܪܝܐ ܫܡܗ ܕܗܘ كراسة، ܡܚܒܪܬܐ ܕܚܘܟܡܐ ܕܥܝܪܩ ܩܐ ܐܬܘܪ̈ܝܐ، ܓܡܥܬܐ ܕܬܡܘܙ 10 ܒ ܫܢܬܐ 33 ܠܡܘܨܠ. ܡܘ ܒܥܝܢ ܐܡܪܢ ܥܠ ܚܒܝܫܬܐ ܕܐܢܐ ܬܪܬܝ ܓܡܥܝܬ̈ܐ، ܬܪܝ ܦܥܒ̈ܐ ܕܐܬܘܪ̈ܝܐ، ܒܬܪܝ ܠܫܢ̈ܐ. ܒܥܝܢ ܐܡܪܢ ܚܙܘ 33، ܠܫܢܐ ܐܬܘܪܝܐ ܝܗܘܐ ܪܘܫܡܝܐ، ܝܗܘܐ ܝܕܝܥܐ. ܒܥܝܢ ܐܘܐ كراسة ܒܥܪܒܝ، ܠܫܢܐ ܥܪܒܝܐ، ܦܝܫܠܗ ܡܬܘܪܓܡܐ ܠܠܫܢܐ ܐܬܘܪܝܐ ܘܬܪܘܝ ܠܫܢ̈ܐ ܦܠܛ ܠܗ ܓܘ ܚܕ ܟܬܒܘܢܐ ܙܘܠܐ ܡܢ 33. ܐܝܢܐ ܡܢ ܒܬܪ ܕܐܝܐ ܚܕܟܐ ܦܝܫܐ ܠܫܢܢ ܗܪ ܠܐ ܐܬܐ ܗܘܐ ܠܟܬܒܐ ܘܠܐ ܩܒܠܝ ܗܘܐ ܟܬܒܚ ܗܘܐ ܠܗ. 33 ܠܫܢܢ ܝܗܘܐ ܠܫܢܐ ܬܪܝܢܐ ܓܘ ܡܠܟܘܬܐ، ܗܝܓܗ ܡܠܟܘܬܐ ܕܥܝܪܩ ܗܘܐ، ܠܐ ܗܘܐ جمهورية، ܘܐܕܝܘܡ ܠܫܢܢ ܫܒܝܩ ܠܢ ܘܩܪܚ ܠܗ ܫܡܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܟܠ ܚܕ ܒܩܪܐ ܠܗ ܐܝܟ ܕܒܥܐ، ܐܝܟ ܕܐܡܪܐ ܠܗ ܥܕܬܐ، ܝܢ ܐܝܟ ܕܐܡܪܐ ܠܗ ܡܛܪܢ، ܝܢ ܕܐܡܪܐ ܠܗ ܐܦܣܩܘܦܐ. ܚܕ ܡܢܕܝ ܐܚܪܢܐ ܒܘܫ ܕܝܗ ܟܠܗ، ܐܘܐ كراسة، ܦܠܛܐ ܕܗܘ ܟܢܘܫܝܐ ܕخليل العزمي ܥܡ ܐܬܘܪ̈ܝܐ ܡܢ ܫܘܠܛܢܐ ܘܥܡ ܐܬܘܪ̈ܝܐ ܡܢ ܫܘܠܛܢܐ ܘܡܢ ܦܛܪܝܪܟܐ ܝܫܘܥ ܫܡܥܘܢ. ܐܘܐ ܦܝܫܠܗ ܛܒܝܥܐ ܒܡܛܒܥܬܐ ܕܝܘܣܦ ܩܠܝܬܐ، ܫܡܐ ܕܝܗ المطبعة الآثورية، ܕܝܘܣܦ ܩܠܝܬܐ ܓܘ ܡܘܨܠ. ܝܥܢܝ ܝܠܦܚ ܡܢ ܕܐܝܐ، ܐܝܟ ܕܐܡܪܢ، ܠܫܢܢ ܘܐܢܢܩܝܘܬܐ ܕܡܡܛܝܬܐ ܕܝܘܕܥܐ ܒܠܫܢܢ ܐܝܬ ܗܘܐ ܠܗ ܕܘܟܬܐ ܓܘ ܪܥܝܢܐ ܘܬܚܡܢܬܐ ܕܚܘܟܡܐ ܕܗܘ ܙܒܢܐ. ܠܐ ܐܝܟ ܐܕܝܘܡ، ܐܕܝܘܡ ܗܪ ܐܚܢܢ ܠܝܬ، ܗܪ ܕܐܡܪܝ ܠܢ آخرون، ܐܢ ܐܚܪ̈ܢܐ، ܩܘܪܕܝܐ، ܥܪܒܝܐ، ܬܘܪܟܝܐ ܘܐܢ ܐܚܪ̈ܢܐ، ܐܢ ܐܚܪ̈ܢܐ ܝܥܢܝ ܠܐ ܒܚܪܝܐ ܕܝ، ܟܠ ܚܕ ܡܢܘܟܘܢ ܚܕ ܫܘܠܐ ܐܝܟ ܕܝܠܗ. ܗܝܓܗ ܐܘܐ ܟܬܒܐ ܒܐܙܠܐ ܝܠܗ ܕܪܚ ܚܕܐ ܓܗܐ ܐܚܪܬܐ ܠܦܬܩ̈ܐ، وثائق، مستندات، ܕܝܠܗ ܟܬܝܒܐ ܡܢ ܩܕܡ ܕܗܘܐ ܗܘܐ ܓܘܢܚܐ ܘܒܝܘܡܬ̈ܐ ܕܓܘܢܚܐ ܘܡܢ ܒܬܪ ܓܘܢܚܐ، ܡܘܕܝ ܥܪܒܝܐ ܓܘ ܥܝܪܩ ܫܘܠܛܢܐ، عراق، سوريا، لبنان، فلسطين، ܡܘܕܝ ܚܝܠܝ ܗܘܘ ܘܕܐܟܝ ܡܬܚܡܢܝ ܗܘܘ ܒܘܬ ܐܬܘܪ̈ܝܐ، ܘܚܫܒܝ ܗܘܘ ܠܗ ܚܕܟܡܐ ܐܢܫ̈ܐ ܕܪܝܢܐ ܕܒܠܒܠܐ، ܘܚܕܟܡܐ ܐܢܫ̈ܐ ܒܢܝ̈ ܛܘܠܐ، ܠܐ ܡܘܪܕܢܐ، ܗܕܝܘܛܐ، ܡܛܪܣܝ ܒܘܠܒܠܐ ܘܒܥܝ ܡܚܪܒܝ ܚܘܟܡܐ ܕܥܪܒܝܘܬܐ ܘܒܥܝ ܕܪܐ ܦܘܠܓܐ ܘܝܠܗ ܫܘܠܛܢܝܐ ܘܝܠܗ ܕܠܩܘܒܠ ܟܠ ܒܪܢܫܐ ܘܝܠܗ ܡܘܚܝܐ ܩܡܝܛܐ ܒܪܝܙܐ، متعصبين، ܒܣ ܒܥܝ ܐܬܘܪܝܘܬܐ ܘܠܐ ܚܕ ܡܢܕܝ ܐܚܪܢܐ. ܒܟܠܝܘܬܐ ܕܐܡܪܢܘܟܘܢ، ܐܘܐ ܝܠܗ ܟܬܒܐ ܕآشوريون ܕܡܝܩܪܐ ܡܢ عبد القادر زكريا. ܦܚܠܬܐ ܐܝܬ ܠܝ ܚܕ ܒܘܩܪܐ. ܐܡܝܪܘܟ ܐܗܐ ܦܪܨܘܦܐ ܡܟܘܦܫܐ ܝܠܗ ܠܐܢܝ ܡܠܘܐ̈ܐ ܘܟܬܝܒ̈ܬܐ ܕܝܢܐ ܦܪܝܣܐ ܓܘ ܝܘܕܥ̈ܐ ܦܪ̈ܝܫܐ ܡܢ ܙܒܢܐ. ܡܘܕܝ ܗܘܐ ܢܝܫܐ ܕܝܗ ܕܡܟܦܫܬܐ ܕܐܢܝ؟ ܐܡܝܪܐ ܠܗܘܢ. ܚܘ ܒܘܩܪܐ ܛܝܡܢܐ ܝܠܗ. ܐܝܟ ܕܐܘܢ ܐܡܝܪܗ، ܘܠܐ ܟܬܝܒ ܠܗ ܗܪ ܓܘ ܥܘܬܕܐ، ܐܢܫܘܢܐ ܟܬܝܒ ܠܗ ܒܠܫܢܐ ܕܓܢܗ ܒܥܪܒܝ. ܐܡܪܐ ܐܢܐ ܒܦܠܚܐ ܝܘܢ ܠتاريخ ܕܪܝܐ ܕܡܘܨܠ. ܐܘ ܡܟܦܘܫܐ ܝܗܘܐ ܦܬܩ̈ܐ ܓܘ ܡܓܠ̈ܐ ܕܥܝܪܩ، ܕܣܘܪܝܐ، ܘܦܬܩ̈ܐ ܕܒܓܕܕ، ܕܡܘܨܠ، ܕܘܟܢ̈ܐ ܐܚܪ̈ܢܐ، ܡܘܕܝ ܟܬܝܒܐ ܒܣ ܡܘܨܠ، ܒܥܝ ܟܬܒ ܒܣ ܡܘܨܠ. ܐܝܡܢ ܐܡܪܐ ܐܝܡܢ ܕܚܙܐ ܠܝ ܚܕ ܓܗܐ الآثوريون ܘܚܕ آثوريون، ܐܝ ܡܘ ܝܠܗ قصة؟ ܓܘ ܕܐܗܐ قصة ܓܘܪܬܐ ܘܠܐ ܕܐܗܐ قصة ܙܥܘܪܬܐ. ܐܡܪܐ ܩܝܡ ܠܝ ܡܢ ܐܢܐ ܡܟܦܘܫܐ ܐܢ ܡܢܕܝܢ̈ܐ ܒܣ ܡܘܨܠ، ܩܝܡ ܠܝ ܡܟܦܘܫܐ ܠܐܢܐ ܦܬܩ̈ܐ ܒܣ آثوريون ܚܙܚ ܡܘܕܝ ܝܠܗ. ܗܠ ܐܝܓܗ ܕܦܪܩ ܠܝ ܡܢ ܫܘܠܝ ܕܡܘܨܠ، ܐܝܢܐ ܚܙܐ ܠܝ ܦܘܛܠܐ ܠܝ ܚܕܟܡܝܘܬܐ، ܚܕ ܫܘܠܐ ܐܚܪܢܐ، ܝܥܢܝ، ܕܐܡܪܝ ܒܥܪܒܝ صفحة، ܚܕ ܫܘܠܐ ܕܓܘܬܐ ܦܪܝܫܐ ܒܘܬ ܐܬܘܪܝܘܬܐ. ܗܕܟܐ ܒܬܦܩܘ ܝܠܗ، ܘܠܐ ܐܘ ܠܐ ܝܗܘܐ، ܝܥܢܝ، ܠܐ ܝܗܘܐ ܚܕ ܝܘܡܐ ܡܬܚܡܢܐ ܩܕ ܗܘܐ ܚܘܪܐ ܕܐܬܘܪ̈ܝܐ، ܝܢ ܟܬܒ ܒܣ ܐܬܘܪ̈ܝܐ، ܝܢ ܝܗܒܠ ܚܩܘܬܐ ܕܐܬܘܪ̈ܝܐ، ܡܢܕܝ ܩܕܡܝܐ، ܣܒܒ ܗܘ ܝܠܗ ܚܕ ܐܢܫܐ ܝܘܠܦܢܐ ܒܝܬ ܨܘܒܝܐ، ܒܝܬ ܨܘܒܐ ܝܠܗ، ܡܠܦܢܐ ܝܠܗ. ܘܕܬܪܝ ܝܠܗ ܥܪܒܝܐ ܡܘܨܠܝܐ ܡܫܠܡܢܐ، ܠܝܬ ܠܗ ܚܕ ܐܣܘܪܐ ܝܥܢܝ ܒܐܬܘܪܝܐ. ܒܣܝܡܐ ܪܒܐ ܪܒܐ ܩܐ ܕܐܗܐ ܡܕܥܢܘܬܐ. ܘܐܗܐ ܟܬܒܐ ܝܠܗ ܗܠܒܬ ܒܠܫܢܐ ܥܪܒܝܐ، ܘܐܝܬ ܚܕܟܡܐ ܡܢ ܕܐܢܝ ܕܐܡܪ ܗܘܐ ܠܘܟ، ܗܘ كراسة ܕܓܡܥܬܐ 33 ܬܡܘܙ، ܡܬܘܪܓܡܐ ܠܐܬܘܪܝܐ ܝܠܗ. ܪܒܐ ܨܦܝܝ. ܘܡܚܕ ܡܘܕܟܪܝ ܡܢ ܩܕܡ ܥܕܢܐ ܐܝܬܠܘܟܘܢ ܟܬܒܘܟܘܢ ܕܠܫܢܐ ܐܬܘܪܝܐ، ܩܘܪܨܝܢܐ ܣܢܐ ܒܪܙܪܥܐ. ܗܝܓܗ ܐܢ ܐܣܩܐ ܠܗ ܝܗܒܬ ܠܢ ܚܕܐ ܡܘܕܥܢܘܬܐ ܒܘܬ ܕܐܗܐ ܟܬܒܐ. ܢܝܫܘܟܘܢ ܡܢ ܕܐܗܐ ܟܬܒܐ، ܝܢ ܥܠܬܐ ܕܛܒܥܬܐ ܕܐܗܐ ܟܬܒܐ. ܚܕܘܬܐ ܓܘܪܬܐ، ܠܐ ܒܥܝܢ ܡܛܚ ܗܘܐ ܠܓܒ ܩܘܪܨܝܢܐ. ܩܘܪܨܝܢܐ ܚܕ ܓܠܐ ܝܠܗ، ܒܚܫܒܢ ܒܠܫܢܐ ܕܐܢܓܠܣܢܝܐ ܩܪܐ ܠܗ metal. ܥܪܒܝܐ ܡܘܪܐ ܓܘ ܠܟܣܝܩܘܢ ܕܝܗ القريص. قريص ܝܠܗ ܗܪ ܗܘ ܚܒܪܐ ܕܩܘܪܨܝܢܐ، ܥܒܝܕ ܠܗ ܝܠܗ، ܡܥܪܒ ܠܗ ܝܠܗ، ܡܘܠܘܫ ܠܗ ܝܠܗ ܥܓܠܐ، ܥܒܝܕ ܠܗ ܝܠܗ ܥܪܒܝܐ، ܥܒܝܕ ܠܗ ܝܠܗ قريص. ܗܝܓܗ ܗܘ ܟܬܒܐ ܗܡ ܩܨܬ ܕܝܗ ܪܒܐ ܝܪܝܟܬܐ ܝܠܗ. ܒ80 ܕܪܐ ܕܥܒܪ، ܐܢܐ ܝܘܢ ܗܘܐ ܓܘ ܚܝܠܝ، ܓܘ ܚܘܠܡܢܝ، ܘܦܠܚܢ ܗܘܐ ܫܘܠܢ̈ܐ ܕܓܢܝ. ܐܝܬ ܗܘܐ ܠܝ ܚܕ ܩܫܐ ܣܒܐ ܡܠܦܢܝ ܝܗܘܐ، ܫܡܗ ܩܫܐ ܕܢܚܐ، ܒܪܘܢܐ ܕܩܫܐ ܘܪܕܐ ܕܓܪܡܘܢ. ܐܘܐ ܡܠܦܢܝ ܝܗܘܐ، ܝܗܘܐ ܚܕ ܐܢܫܐ ܡܨܝܢܐ ܒܠܫܢܐ ܣܘܪܝܝܐ، ܘܐܝܬ ܗܘܐ ܠܗ ܟܬܒܬܐ ܪܒܐ ܫܦܝܪܬܐ، ܟܬܒ ܗܘܐ ܟܬܒ̈ܐ ܒܐܝܕܗ، ܟܡܐ ܕܗܘܐ ܟܬܒܬܐ ܫܦܝܪܬܐ، ܘܟܡܐ ܕܐܝܬ ܗܘܐ ܠܗ ܢܣܝܘܢܐ ܒܟܬܒܬܐ، ܡܬܪܨ ܗܘܐ ܒܕܝܘܬܐ ܘܟܬܒ ܗܘܐ ܒ80 ܒܕܪܐ ܕܥܒܪ، ܟܕ ܛܒܥܐ ܘcomputer ܘܟܬܒ̈ܐ ܐܚܪ̈ܢܐ ܦܠܝܛܐ ܗܘܐ، ܘܐܘܪ̈ܚܬܐ ܐܚܪ̈ܢܐ ܕܦܪܣܬܐ، ܐܝܢܐ ܐܘܐ ܗܪ ܡܚܒ ܗܘܐ ܗܘ ܡܢܕܝ ܥܬܝܩܐ. ܚܕ ܝܘܡܐ ܙܝܠ ܠܝ ܟܣܠܗ، ܐܝܢܐ ܗܘܐ ܫܩܝܠ ܠܗ ܚܕ ܕܦܬܪ ܓܘܪܬܐ ܕܐܡܪܚ ܠܗ، ܟܬܝܒܐ ܚܕ 300، 400 ܦܬܘܬ̈ܐ ܓܘ ܕܝܗ ܙܘܕܐ. ܡܘܚܙܐ ܠܗ ܠܝ ܡܘܕܝ ܝܠܗ ܟܬܒܐ. ܡܢܕܝܢ̈ܐ، ܩܨܬ ܕܘܪܟܝܬܐ، ܟܦܘܫܐ ܟܬܒܐ ܒܚܛܐ ܕܐܝܕܐ ܕܝܗ ܘܩܠܡܐ ܕܝܗ ܫܦܝܪܬܐ ܗܘܐ. ܡܢܕܝ ܡܐ ܕܚܙܐ ܠܝ ܬܡܐ، ܚܙܐ ܠܝ ܗܘܐ ܠܗ ܟܬܝܒܐ ܦܘܢܝܐ ܕܐܓܪܬܐ ܕܦܛܪܝܪܟܐ ܓܝܘܪܓܝܣ ܥܒܕܝܫܘܥ ܚܝܛ، ܒܝܕ ܩܫܐ ܐܘܫܥܢܐ ܣܪܘ ܬܚܘܡܢܝܐ. ܡܢܝ ܡܘܕܝ ܝܠܗ؟ ܐܡܪܗ ܐܘܐ ܚܕ ܦܘܢܝܐ ܝܠܗ، ܚܕ ܩܫܐ ܕܝܢ، ܡܢܕܝ ܛܘܠܐ ܝܠܗ ܟܬܝܒܐ ܠܗ، ܡܓܘܘܒܐ، ܡܚܝܐ، ܝܥܢܝ، ܕܓܘܠܐ، ܝܥܢܝ ܒܫܪܝܐ ܦܘܗܬܢܐ ܕܚܕ ܦܛܪܝܪܟܐ ܕܥܕܬܐ ܦܦܝܬܐ ܩܬܘܠܝܩܝܬܐ ܟܠܕܝܬܐ، ܡܘܕܝ ܒܥܝܬ ܩܪܝܬ ܠܗ ܟܠܗ ܚܕ ܝܠܗ. ܡܐܟ ܕܩܪܐ ܠܢ ܐܚܢܢ ܥܕܬܐ ܢܣܛܘܪܢܝܬܐ، ܩܡܘ ܐܚܢܢ ܩܪܚ ܥܕܬܐ ܦܦܝܬܐ ܡܘ ܒܪܐ؟ ܗܘ ܦܦܝܬܐ ܢܐ ܩܪܐ ܠܗ ܦܦܝܐ، ܝܥܢܝ. ܦܦܝܐ ܩܠܝܒܝܐ ܡܣܒܒ ܕܝܠܗ ܩܠܝܒܐ ܡܢ ܥܕܬܐ ܫܪܫܝܬܐ، ܥܕܬܐ ܕܡܕܢܚܐ. ܫܩܝܠ ܠܝ ܚܕܐ ܐܣܚܬܐ، ܨܘܪܬܐ، ܩܐ ܕܗܘ ܕܐܓܪܬܐ. ܦܝܫ ܠܗ ܟܣܠܝ ܩܐ ܙܒܢܐ. ܘܝܠܗ ܙܒܢܐ ܡܪܐ ܡܚܒܢܐ ܕܟܬܒ̈ܐ ܘܡܓܠܐ ܐܚܘܬܢ ܡܟܦܘܫܐ. ܐܝܢܐ ܒܨܕܦܐ ܬܦܩܘ ܬܦܝܩ ܠܝ ܒܐܓܪܬܐ ܕܓܝܘܪܓܝܣ ܥܒܕܝܫܘܥ ܚܝܛ، ܕܝܠܗ ܟܬܝܒܐ ܠܗ 1894، ܝܥܢܝ ܩܕܡ 126 ܫܢܬܐ ܕܐܕܝܘܡ. ܐܝ ܐܓܪܬܐ ܕܥܒܕܝܫܘܥ ܚܝܛ، ܗܘ ܡܫܘܕܪܐ ܠܗ ܕܐܢܐ ܐܢܫ̈ܐ ܕܝܢ ܓܘ ܛܘܪ̈ܢܐ ܕܐܬܘܪ، ܡܢ ܡܘܨܠ ܗܠ ܡܛܐ ܕܠܘܢ ܘܗܠ ܐܝܪܢ، ܬܚܘܬ ܫܡܐ ܐܓܪܬܐ ܕܝܗ، ܫܡܐ ܕܐܓܪܬܐ ܕܝܗ ܒܩܪܝܐ ܝܠܗ، ܐܡܪܐ ܐܓܪܬܐ ܩܬܘܠܝܩܝܬܐ ܕܡܪܝ ܓܝܘܪܓܝܣ ܥܒܕܝܫܘܥ ܚܡܝܫܝܐ، ܦܛܪܝܪܟܐ ܕܒܒܠ، ܕܣܘܪܝܝܐ، ܡܕܢܚܝܐ، ܗܢܘܕܝܢ، ܟܠܕܝܐ. ܒܚܙܝܐ ܝܬܘܢ ܩܨܬ ܕܫܡܢ̈ܐ، ܟܘ ܓܗܐ ܠܐ ܗܘܐ ܦܪܝܣܬܐ ܓܘ ܕܐܝܐ ܐܘܡܬܐ ܘܓܘ ܕܐܝܐ ܥܕܬܐ ܘܗܠ ܐܕܝܐ. ܩܪܝܐ ܝܠܗ ܓܢܗ، ܗܘ ܫܡܐ ܕܝܗ ܝܠܗ ܦܛܪܝܪܟܐ ܚܡܝܫܝܐ. ܬܚܘܝܬܐ ܕܝܗ ܝܠܗ ܦܛܪܝܪܟܐ ܕܒܒܠ. ܐܝܢܐ ܒܒܠ ܒܪܫ ܕܐܢܝ ܝܢܐ ܐܢܫ̈ܐ ܕܝܗ، ܕܣܘܪܝܝܐ. ܘܚܪܬܐ ܐܢ ܣܘܪܝܝܐ ܡܕܢܚܝܐ. ܘܚܪܬܐ ܒܩܪܝܐ ܝܠܗ ܟܠܕܝܐ. ܐܓܪܬܐ ܩܕܡܝܬܐ ܡܫܕܘܪܐ ܠܗ ܠܘܬ ܐܚ̈ܐ، ܐܚܘܢܘ̈ܬܐ، ܚܕܐ ܣܘܪܝܝܐ، ܐܢܝ ܕܡܬܟܢܢ ܢܣܛܘܪܢܝܐ. ܣܘܪܝܝܐ، ܐܢ ܦܝܫܝ ܩܪܝܐ ܢܣܛܘܪܢܝܐ. ܐܝܐ ܐܓܪܬܐ ܕܗܘ ܐܢܫܐ، ܒܫܢܬܐ ܕ1894، ܝܗܘܐ ܗܝ ܫܢܬܐ ܕܦܝܫ ܠܗ ܣܝܡܐ ܦܛܪܝܪܟܐ ܩܐ ܥܕܬܐ ܟܠܕܝܬܐ، ܘܟܘܪܣܝܐ ܕܝܗ ܡܘܬܒܐ ܓܘ ܡܘܨܠ. ܐܝܐ ܐܓܪܬܐ ܡܠܝܬܐ ܝܠܗ ܡܢ ܠܘܡܐ ܘܫܡܛܝܬܐ ܘܡܣܠܝܬܐ ܥܕܬܐ ܕܡܕܢܚܐ، ܥܕܬܐ ܐܬܘܪܝܬܐ ܕܡܕܢܚܐ، ܘܠܐܘܪܚܐ ܕܗܝܡܢܘܬܢ ܘܠܬܐܘܠܘܓܝܐ ܕܝܢ، ܘܫܡܛܐ ܝܠܗ ܒܙܘܕܐ ܘܡܠܘܡܐ ܝܠܗ ܠܩܘܪܒܝܘܬܐ، ܫܩܠܝܘܬܐ ܕܐܝܬ ܗܘܐ ܒܗܝ ܥܕܢܐ ܒܝܠ ܥܕܬܐ ܕܡܕܢܚܐ ܓܘ ܪܫܢܘܬܐ ܓܘ ܩܘܕܫܢܝܣ، ܘܒܝܠ ܥܕܬ̈ܐ ܕܫܒܬܝ̈ܐ، ܦܪܘܛܝ̈ܐ، ܝܥܢܝ ܒܠܫܢܐ ܐܡܪܝܟܝܐ ܦܪܘܛܝ̈ܐ، Protestant. ܡܠܘܡܐ ܝܠܗ، ܘܐܡܪܐ ܝܠܗ ܐܚܬܘܢ ܝܬܘܢ ܐܚܘܢܘ̈ܬܢ ܡܢ ܕܡܢ، ܡܢ ܠܫܢܢ، ܡܢ ܓܢܣܢ، ܡܘܕܝ ܝܠܗ ܓܪܬܐ ܩܕ ܐܚܢܝ ܝܘܚ ܚܕ ܓܢܣܐ، ܚܕ ܕܡܐ، ܚܕ ܠܫܢܐ. ܩܐ ܕܐܢܝ ܕܝܠܗ ܐܕܝܘܡ ܐܡܪܐ ܚܕܟܡܐ ܡܢ ܐܦܓܢܣܬܢ ܝܠܗ ܘܚܕܟܡܐ ܡܢ ܦܫܬܘܢ ܝܠܗ. ܐܘܐ ܡܨܚ ܩܪܐ ܠܗ ܚܙܐ ܠܢ ܡܢܕܝܢ̈ܐ ܟܠܗ، ܐܢܫܐ ܡܘܕܝ ܝܠܗ، ܘܐܚܬܘܢ ܗܝܘ ܟܣ ܐܚܘܢܘ̈ܬܘܟܘܢ، ܡܢ ܓܒܐ ܕܐܙܠܝܬܘܢ ܟܣ ܐܢܓܠܣܢܝ̈ܐ، ܦܪܘܛܝ̈ܐ، ܗܝܡܢܘܬܐ ܠܐ ܝܠܗ ܫܪܝܪܬܐ، ܐܢܝ ܠܐ ܝܢܐ ܡܫܝܚܝ̈ܐ ܫܪܝܪ̈ܐ، ܗܝܘ ܐܟܐ ܟܣܠܢ، ܘܦܦܐ ܝܠܗ ܪܫܐ ܕܡܫܝܚܝܘܬܐ ܟܠܗ، ܘܩܝܘܡܐ ܕܐܠܗܐ ܥܠ ܐܪܥܐ، ܡܫܝܚܐ ܦܦܐ ܝܠܗ، ܘܗܝܘ ܥܒܘܪܘ ܠܒܝܬܐ ܕܦܦܐ ܬܬܘ ܪܗܬ. ܘܦܠܣ ܠܗ ܐܝ ܐܓܪܬܐ ܓܘ ܟܠܗ ܐܘܚܕܢ̈ܐ ܕܥܕܬܐ ܕܡܕܢܚܐ ܒܙܒܢܐ. ܚܕ ܩܫܐ ܐܘܫܥܢܐ ܣܪܘ ܩܪܐ ܠܗ، ܝܥܢܝ، ܫܘܡܗܐ ܕܝܗ ܟܘܡܐ، ܝܥܢܝ ܕܒܟܘܡܐ. ܩܫܐ ܐܘܫܥܢܐ ܣܪܘ ܘܟܡܐ، ܡܢ ܫܒܛܐ ܕܬܚܘܡܐ ܕܐܬܘܪ̈ܝܐ ܛܘܠܢ̈ܐ ܕܗܟܪܝ. ܗܪ ܒܫܝܬܐ ܡܢ ܒܬܪ ܚܕܟܡܐ ܝܪ̈ܚܐ ܐܘܐ ܐܢܫܐ، ܐܘܐ ܩܫܐ، ܒܝܗܒܐ ܝܠܗ ܚܕ ܦܘܢܝܐ ܩܐ ܕܐܗܐ ܐܓܪܬܐ، ܘܡܚܙܘܝܐ ܝܠܗ ܓܘ ܐܓܪܬܐ ܕܝܗ، ܓܘ ܪܫܐ ܕܐܓܪܬܐ ܕܝܗ، ܥܘܬܕܐ ܕܝܗ، ܐܡܪܐ، ܒܥܝܠܢ ܩܕ ܐܝܐ ܐܓܪܬܐ ܦܪܣܐ ܟܠ ܐܝܟܐ ܕܐܝܬ ܡܢ ܒܢܝ̈ ܥܕܬܢ ܘܒܩܠܘܠܘܬܐ. ܩܕ ܦܪܣܐ، ܩܕ ܡܛܐ ܐܝܕܐ ܕܐܢܫ̈ܐ، ܥܕܬܐ ܥܬܝܩܬܐ ܕܡܕܢܚܐ، ܩܕ ܡܛܐ ܠܐܝܕܐ ܕܩܪܝܢܐ ܡܗܝܪ̈ܐ ܒܐܕܪܒܝܓܢ ܘܒܛܘܪܐ ܘܒܡܘܨܠ ܘܠܥܕܬܐ ܕܡܪܝ ܬܐܘܡܐ ܫܠܝܚܐ ܕܗܢܕܘ. ܒܝܗܒܐ ܝܠܗ ܥܠܬܐ ܩܡܘܕܝ ܐܘ ܗܕܟܐ ܓܠܕܐ ܡܓܘܘܒܐ ܝܠܗ، ܘܟܬܒܐ ܝܠܗ ܐܓܪܬܐ ܕܝܗ ܗܪ ܐܦ ܗܘ ܒܠܫܢܐ ܣܘܪܝܝܐ، ܘܚܕ ܢܦܝܫܐ، نفس، ܚܕ ܢܦܝܫܐ ܝܘܠܦܢܝܐ، ܡܘܝܐ ܐܝܬܝܩܘܢ، ܘܕܪܫܐ ܝܠܗ نقطة بنقطة ܠܐܓܪܬܐ ܕܗܘ ܥܒܕܝܫܘܥ ܚܝܛ، ܒܙܘܥܝ ܡܘܨܠܢܝܐ، ܦܦܝܐ، ܘܡܚܙܘܝܐ ܝܠܗ ܩܕ ܐܚܢܢ ܡܘ ܒܨܘܪܘܬܐ ܐܝܬ ܓܘ ܬܐܘܠܘܓܝܐ ܕܝܢ، ܓܘ ܥܕܬܢ، ܩܕ ܚܕ ܐܚܘܬܘܟ ܐܬܝܐ ܝܠܗ ܫܒܝܩ ܠܗ ܗܘ ܥܠܡܐ ܕܚܢܦܘܬܐ ܟܠܗ، ܘܐܬܝܐ ܝܠܗ ܘܓܝܩܐ ܝܠܗ ܐܦܢ ܒܥܐ ܓܪܛ ܠܢ، ܓܪܫ ܠܢ ܠܥܒܕܘܬܐ ܘܠܢܝܪܐ ܕܦܦܝܘܬܐ ܘܪܗܘܡܝܘܬܐ. ܐܚܢܢ ܝܘܚ ܚܐܪ̈ܐ ܓܘ ܥܕܬܢ، ܘܥܕܬܐ ܕܡܕܢܚܐ ܐܝܬ ܠܗ تاريخ ܕܝܗ، ܘܝܠܗ ܥܬܝܩܬܐ، ܘܐܝܬ ܠܗ ܬܐܘܠܘܓܝܐ ܕܝܗ، ܘܝܠܗ ܒܩܐܡ، ܘܐܝܬ ܠܗ ܐܢܫܐ ܕܝܗ، ܘܐܝܬ ܠܗ ܛܟܣܐ، ܘܐܝܬ ܠܗ ܐܒܗܬܐ، ܘܐܝܬ ܠܗ ܩܕܝܫ̈ܐ، ܘܐܝܬ ܠܗ ܡܠܦܢ̈ܐ، ܘܐܝܬ ܠܗ ܩܢܘܢ̈ܐ. ܗܪ ܐܝܟ ܕܐܢܝ ܕܐܝܬ ܓܘ ܥܕܬܐ ܕܪܗܘܡܐ ܝܢ ܓܘ ܥܕܬ̈ܐ ܐܚܪ̈ܢܐ، ܐܢ ܠܐ ܐܡܪܚ ܒܙܘܕܐ. ܘܐܬܝܐ ܝܠܗ ܟܣ ܕܗܝ ܢܘܩܙܐ، ܕܗܘ ܢܘܩܙܐ ܒܘܫ ܐܢܢܩܝܐ ܕܐܘܐ ܡܚܝܐ ܝܠܗ ܐܠܗ ܐܘܐ ܥܒܕܝܫܘܥ ܚܝܛ، ܦܛܪܝܪܟܐ ܕܒܒܠ، ܟܠܕܝܐ. ܡܥܢܐ ܐܬܝ ܡܠܘܡܬ ܠܢ ܕܐܟܝ ܐܚܢܝ ܗܘ ܡܚܙܘܝܐ ܩܘܪܒܝܘܬܐ ܥܕܬܐ ܕܝܢ ܡܢ Protestant. ܘܕܒܩܐ ܝܠܗ، ܡܪܐ ܦܠܢ نقطة ܕܟܐ ܐܡܪܘܟ، ܐܘ ܡܓܘܒ ܠܗ ܡܪܐ ܐܝ، ܦܪܘܛܝܐ ܗܕܟܐ ܡܗܡܢܝ، ܐܚܢܝ ܗܕܟܐ ܡܗܡܢܚ، ܪܗܘܡܐ ܘܐܚܬܘܢ ܦܦܝܐ ܗܕܟܐ ܡܗܡܢܝܬܘܢ. ܒܣܒܒ ܐܚܢܝ ܐܝܟ ܐܬܘܪܝܐ، ܥܕܬܐ ܐܬܘܪܝܬܐ ܕܡܕܢܚܐ، ܘܐܝܟ Protestant، ܡܥܢܐ ܐܚܢܝ ܒܕܝܪܐ ܝܘܚ ܠܟܬܒܐ ܩܕܝܫܐ، ܘܐܚܬܘܢ ܒܐܙܠܐ ܝܬܘܢ ܒܬܪ ܡܠܦܢܘܬܐ ܘܚܕܟܡܐ ܝܘܬܪܢܐ ܐܚܪܢܐ. ܝܥܢܝ، ܐܘ ܟܬܒܐ، ܕܐܘܐ ܢܘܩܙܐ، ܐܝܟ ܥܕܬܢܐܝܬ، ܚܫܝܚܬܐ ܝܠܗ ܕܟܠ ܫܡܫܐ، ܟܠ ܩܫܐ، ܟܠ ܐܒܘܢܐ، ܟܠ ܦܛܪܝܪܟܐ، ܦܚܠܬܐ ܕܐܡܪܢ، ܐܢ ܐܝܬ ܠܗ ܥܕܢܐ ܩܪܐ، ܚܫܝܚܬܐ ܝܠܗ ܕܩܪܐ ܠܗ، ܩܕ ܝܕܥܝ ܡܘܕܝ ܝܠܗ ܥܕܬܐ ܘܡܘܕܝ ܝܠܗ ܣܢܝܕܬܐ، ܘܕܐܟܝ ܝܠܗ ܡܨܝܬܐ ܡܚܡܝܐ ܠܗ ܓܢܗ ܒܐܘܐ ܝܘܠܦܢܐ ܘܒܐܝܐ ܗܝܡܢܘܬܐ ܫܪܝܪܬܐ، ܩܐ ܕܐܢܐ 2000 ܫܢ̈ܐ ܕܠܦ̈ܐ ܘܠܘܛܬܐ ܓܘ ܕܐܘܐ ܡܕܢܚܐ، ܕܝܠܗ ܐܡܝܢܐܝܬ ܒܠܗܝܐ ܘܢܘܪܐ ܕܝܗ ܠܐ ܝܠܗ ܒܕܥܟܐ. ܐܝܓܗ ܓܘ ܕܗܘ ܟܬܒܘܢܐ، ܐܢܐ ܬܠܬܝ ܐܓܪ̈ܝܬܐ، ܚܕ ܡܢܝܗܝ ܐܡܝܪܝ ܠܘܟ ܐܝܐ ܕܥܒܕܝܫܘܥ ܚܝܛ، ܐܝܐ ܛܒܥܬܐ ܗܘܐ، ܘܐܝܬ ܗܘܐ ܦܝܫܐ ܡܢܗ ܡܢ، ܝܥܢܝ، ܒܨܘܪ̈ܐ ܩܡ 121 ܫܢܬܐ، ܒܠܟܐ ܕܝܢ ܛܥܝܐ ܓܘ ܒܝܬ ܐܪ̈ܟܐ، ܒܝܬ ܥܬܝܩ̈ܐ ܡܫܟܚܬ ܠܗ. ܐܘܐ ܐܚܪܢܐ ܐܓܪܬܐ ܕܦܘܢܝܐ ܕܥܕܬܐ ܕܡܕܢܚܐ ܕܩܫܐ ܐܘܫܥܢܐ، ܠܦ. ܐܝܓܗ ܕܒܥܐ ܠܝ ܫܪܢ ܟܬܒܐ ܘܡܘܬܚ ܠܗ ܠܐܟܐ، ܒܘܩܪܝ ܡܢ ܐܣܪ̈ܝܐ ܥܕܬܢܝ̈ܐ، ܝܠܝܦ̈ܐ، ܝܨܘܦ̈ܐ ܕܣܦܪܘܬܐ، ܐܢܫ̈ܐ ܩܠܝ̈ܐ، ܐܢܫ̈ܐ ܕܐܝܬ ܠܗ ܢܣܝܘܢܐ ܘܒܘܣܡܐ، ܐܬܐ ܠܗ ܦܘܢܝܐ ܠܐ ܚܫܒ ܡܝܬܐ ܚܕ ܡܢܕܝ ܘܠܐ ܦܬ ܚܕ ܡܢܕܝ. ܕܝܪܚ ܠ80 ܕܪܐ ܕܥܒܪ ܕܩܫܐ ܕܢܚܐ. ܩܫܐ ܕܢܚܐ ܠܐ ܝܠܗ ܟܬܝܒܐ ܐܝܐ ܐܣܚܬܐ ܩܡܘ ܐܣܚܬܐ ܫܩܝܠܐ ܠܗ. ܝܥܢܝ، ܐܝܬ ܗܘܐ ܚܕ ܒܨܘܪܘܬܐ ܒܒܘ̈ܬܢ ܓܘ ܟܬܝܒܬܐ، ܐܝܓܗ ܕܗܘܐ ܟܬܒܐ ܠܗ ܚܕ ܟܬܒܐ، ܠܐ ܐܡܪܝ ܗܘܐ ܐܘܐ ܢܩܠ ܠܢ، ܝܢ ܫܩܠ ܠܢ، ܝܢ ܡܘܨܚ ܠܢ ܩܡ ܚܕ ܟܬܒܐ ܐܚܪܢܐ، ܕܝܠܗ ܕܦܠܢ، ܒܦܠܢ ܕܘܟܬܐ، ܘܕܝܠܗ ܟܬܝܒܐ ܒܫܢܬܐ ܕܗܕܟܐ، ܩܕ ܗܘܐ ܚܕ ܡܢܕܝ ܣܢܝܕܐ. ܝܥܢܝ ܐܡܪܝ ܠܗ ܒܥܪܒܝ إسناد. ܡܬܫܪܪܬܐ ܕܗܘ ܡܢܕܝ ܕܐܕܝܐ ܟܬܒܐ ܠܗ. ܚܕܟܡܐ ܫܢ̈ܐ ܩܕܡ ܕܐܢܐ، ܐܢܐ ܦܠܚܢ ܗܘܐ ܠܟܬܒܐ ܕܓܘܓܝ ܕܪܒܢ ܝܘܢܢ ܬܚܘܡܢܝܐ. ܘܡܢ ܐܣܚܝܬ̈ܐ ܥܬܝܩ̈ܐ ܕܒܛܥܢ ܗܘܐ ܠܟܬܒܐ ܕܓܘܓܝ ܕܪܒܢ ܝܘܢܢ ܬܚܘܡܢܝܐ، ܚܙܐ ܗܘܐ ܠܝ ܩܕ ܐܝܬ ܗܘܐ ܚܕ ܫܡܫܐ ܒܫܢܬܐ ܕ42 ܕܪܐ ܕ20 ܓܘ ܚܒܢܝܐ، ܫܡܗ ܫܡܫܐ ܫܝܡ ܕܩܘܟܢܣ. ܐܘ ܫܡܫܐ ܫܝܡ ܗܘܠܗ ܐܝܐ ܐܓܪܬܐ ܕܐܘܫܥܢܐ ܣܪܘ ܡܬܘܪܓܡܢ ܠܗ، ܡܦܘܫܩܠ ܠܗ ܡܢ ܣܘܪܝܝܐ ܠܐܬܘܪܝܐ، ܒܫܢܬܐ ܕ42 ܓܘ ܚܒܢܝܐ، ܐܝܟ ܒܥܘܬܐ ܕܚܕ ܫܡܫܐ ܐܚܪܢܐ ܚܘܪܐ ܕܝܗ، ܒܝܬ ܣܘܠܝܡܢ ܕܗܘܢܪܐ ܕܘܐܢ. ܐܡܪܗ، ܚܘܪܝ ܫܡܫܐ ܛܠܝܒܐ ܠܗ ܡܢܝ ܐܝܐ، ܡܦܫܩܢ ܠܗ ܠܫܢܐ ܐܬܘܪܝܐ ܕܪܝܐ ܩܕ ܐܢܫ̈ܐ ܩܪܝ ܠܗ ܩܕ ܡܛܐ ܠܕܐܢܐ ܣܘܟܠܐ ܕܝܠܗ ܓܘܗ. ܒܣ ܐܝܐ ܡܘ ܝܠܗ ܡܪܘܫܠܢ؟ ܡܪܘܫܠܢ ܝܠܗ ܩܕ ܗܠ ܫܢܬܐ ܕ42 ܐܝܬ ܗܘܐ ܨܚܚܐ، ܝܥܢܝ ܐܣܚܬܐ، نص، ܣܘܪܝܝܐ ܕܦܘܢܝܐ ܕܐܘܫܥܢܐ ܣܪܘ، ܐܝܬ ܗܘܐ ܓܘ ܚܒܢܝܐ. ܐܕܝܘܡ ܠܝܬ. ܐܝ ܐܣܚܬܐ ܕܟܬܝܒܐ ܠܗ ܗܘ ܫܡܫܐ ܫܝܡ ܕܩܘܟܢܣ، ܐܕܝܘܡ ܠܝܬ. ܐܝ ܐܣܚܬܐ ܕܟܬܝܒܐ ܠܗ ܩܫܐ ܕܢܚܐ ܕܫܢܬܐ ܕ82، 83 ܓܘ ܒܓܕܕ، ܡܨܢ ܐܡܪܢܘܟ ܐܕܝܘܡ ܠܝܬ. ܐܦܢ ܛܠܝܩܬܐ ܝܠܗ. ܐܦܢ ܛܠܝܩܬܐ ܝܠܗ. ܐܢ ܠܐ ܗܘܝܐ ܗܘܐ ܨܘܪܬܐ ܡܢܗ ܕܝܢ ܐܢܐ ܫܩܝܠ ܠܗ ܒܗܘ ܙܒܢܐ ܡܚܘܡܝܐ ܠܗ ܟܣܠܝ ܗܠ ܐܕܝܘܡ. ܬܝܒܐ ܗܘ ܡܢܕܝ ܗܪ ܚܝܫܐ ܘܦܪܝܩܐ، ܐܝܟ ܕܐܢ ܠܝܬ، ܘܐܘܐ ܝܠܗ ܚܕ ܛܘܦܣܐ ܘܡܪܥܫܬܐ ܩܐ ܐܢܢܩܝܘܬܐ ܕܡܚܡܝܬܐ ܕܟܬܒ̈ܐ ܘܦܪܣܬܐ ܐܦܢ ܓܘ ܕܐܗܐ ܕܘܪܬܐ ܙܥܘܪܬܐ ܒܝܢܬ ܐܢܫ̈ܐ. ܣܒܒ ܐܝܬ ܡܢܕܝܢ̈ܐ ܐܢܢܩܝ̈ܐ ܡܫܟܚܬ ܠܗ ܓܘ ܚܕܟܡܐ ܦܬܩ̈ܐ ܙܥܘܪ̈ܐ، ܓܘ ܚܕܟܡܐ ܘܪܩ̈ܐ ܙܥܘܪ̈ܐ. ܠܐ ܝܠܗ ܣܢܝܩܬܐ ܕܗܘܐ ܠܘܟ ܚܕ ܟܬܒܐ ܒ700 ܦܬܘܬ̈ܐ ܩܕ ܢܛܪܬ ܠܗ ܝܘܕܥܐ ܘܝܘܠܦܢܐ ܓܘܗ. ܚܕ ܚܕ ܓܗܐ ܚܕ ܘܪܩܐ ܡܚܙܐ ܠܘܟ ܚܕܐ ܡܘܕܥܢܘܬܐ، معلومة، ܠܐ ܡܫܟܚܬ ܠܗ ܓܘ ܚܕ ܫܫܠܬܐ ܕܟܬܒ̈ܐ 800، 900 ܦܬܘܬ̈ܐ. ܕܐܢܐ ܡܢܕܝܢ̈ܐ ܕܐܡܝܪܝ ܠܝ، ܘܩܐ ܣܪܛܐ ܕܥܒܪ ܩܪܝܒܐ، ܩܡ 121 ܫܢܬܐ، ܩܡ 110 ܫܢ̈ܐ، ܩܡ 130 ܫܢ̈ܐ، ܩܡ 140 ܫܢ̈ܐ، ܐܝܓܗ ܕܦܦܝܘܬܐ ܦܠܚܐ ܝܠܗ ܓܘ ܓܘܫܡܐ ܕܥܕܬܐ ܕܡܕܢܚܐ ܒܟܠܗ ܐܘܪ̈ܚܬܐ، ܟܠܗ وسائل. ܐܢ ܦܘܠܚܢܐ ܕܗܝܓܗ ܠܐ ܝܠܗ ܪܒܐ ܦܪܝܫܐ، ܠܐ ܝܠܗ ܪܒܐ ܫܢܝܙܐ، ܠܐ ܝܠܗ ܪܒܐ ܡܕܘܠܩܘܐ ܡܢ ܦܘܠܚܢܐ ܕܐܕܝܘܡ ܥܒܕ ܠܗ ܥܕܬܐ ܕܦܦܝܘܬܐ، ܕܟܠܕܝܘܬܐ، ܓܘ ܓܘܫܡܐ ܕܐܘܡܬܐ ܐܬܘܪܝܬܐ، ܗܪ ܐܝܟ ܕܗܝܓܗ. ܘܒܚܫܒܢ ܝܨܘܦ̈ܐ، ܫܘܠܢܐ ܕܣܘܝܣܐ ܘعلماء ܒܚܙܝܐ ܝܠܗ، ܐܦ ܐܕܝܘܡ ܝܘܡܐ، ܦܛܪܝܪܟܐ ܕܟܠܕܝ̈ܐ، ܡܛܪܢܐ ܕܟܠܕܝ̈ܐ، ܡܘܕܝ ܝܠܗ ܡܬܘܝܐ ܠܗ ܓܢܗ ܓܘ ܫܘܠܢܐ ܕܐܘܡܬܐ، ܦܠܫ ܠܗ ܐܘܡܬܐ ܠܥܕܬܬܐ، ܘܠܐ ܫܒܩ ܠܗ ܐܘܡܬܐ ܐܝܟ ܐܘܡܬܐ، ܐܝܢܐ ܡܪܐ ܥܕܬܬܐ. ܐܚܢܝ ܫܘܬ ܗܘܐ ܠܢ ܥܕܬܬܐ. ܘܣܢܝܩܬܐ ܝܠܗ ܕܗܘܐ ܠܢ ܥܕܬܬܐ. ܘܠܐ ܡܨܐ ܐܦ ܚܕ ܠܐ ܐܡܪ ܐܝܐ ܥܕܬܐ ܠܐ ܝܠܗ ܕܝܢ، ܝܢ ܐܝܐ ܥܕܬܐ ܫܪܝܪܬܐ ܝܠܗ، ܝܢ ܠܐ ܝܠܗ ܫܪܝܪܬܐ. ܐܝܢܐ ܐܘܡܬܐ ܕܐ ܐܘܡܬܐ ܓܪܓ ܗܘܝܐ، ܠܐ ܗܘܐ ܫܒܥܐ ܐܘܡܬ̈ܐ، ܝܢ ܩܛܩܛܚ ܠܗ ܕܥܒܕܚ ܠܗ ܐܘܡܬܐ، ܕܥܒܕܚ ܠܗ ܥܕܬܐ، ܘܒܬܪ ܕܥܒܝܕܐ ܠܢ ܥܕܬܐ ܐܚܪܬܐ ܕܝܢ ܓܪܒܚ ܕܥܒܕܚ ܠܗ ܐܘܡܬܐ. ܐܚܬܘܢ ܒܚܙܝܐ ܝܬܘܢ ܐܕܝܐ، ܝܥܢܝ، ܥܕܬܐ ܦܦܝܬܐ، ܟܠܗ ܚܘܦܛܐ ܡܢ ܡܦܠܬܐ ܕܛܟܣܐ ܕܫܘܠܛܢܐ ܕܨܕܡ ܒܥܬܝܐ، ܘܗܠ ܐܕܝܐ، ܒܠܝܠܐ ܘܝܘܡܐ ܬܪܝ ܦܛܪܝܪܟܐ ܐܚܪܝܐ ܕܠܝ ܘܣܟܘ، ܗܘܠܗ ܡܚܦܘܛܐ، ܒܟܠܗ ܚܝܠܐ، ܒܟܠܗ ܡܨܝܬܐ، ܩܕ ܡܬܪܨܝ ܐܘܡܬܐ ܡܢ ܥܕܬܐ. ܘܗܪ ܗܕܟ ܥܕܬܐ ܣܘܪܝܝܬܐ، ܘܒܚܙܝܐ ܝܬܘܢ ܓܘ ܪܒܐ ܗܘܨܠܝܐ ܠܒܓܕܕ ܘܒܬܦܩܐ ܡܫܬܐܠܢ̈ܐ ܘܒܥܝ ܡܬܝ ܫܡܐ ܓܘ دستور. ܐܝܐ ܟܠܗ ܩܡܘܕܝ ܝܠܗ؟ ܦܚܠܬ ܠܝ. ܐܝܐ ܟܠܗ ܩܡܘܕܝ ܝܠܗ؟ ܐܝܐ ܟܠܗ ܦܝܫܐ ܡܦܘܫܩܬܐ ܐܢܝܘܬܐ. ܝܥܢܝ ܡܘܕܝ ܒܨܪ ܚܕ ܡܢ ܒܢܘܢ̈ܐ ܕܥܕܬܐ ܕܡܕܢܚܐ ܢܣܛܘܪܢܝܐ ܕܗܘܐ ܐܬܘܪܝܐ؟ ܡܘܕܝ ܒܨܪ ܚܕ ܡܢ ܒܢܘܢ̈ܐ ܕܥܕܬܐ ܟܠܕܝܬܐ ܕܗܘܐ ܐܬܘܪܝܐ؟ ܡܘܕܝ ܒܨܪ ܩܕܪܐ ܘܐܝܩܪܐ ܕܚܕ ܡܢ ܒܢܘܢ̈ܐ ܕܥܕܬܐ ܓܢܒܪܬܐ ܕܝܠܗ عمر ܕܝܢ 1400، 1500 ܫܢ̈ܐ ܡܢ ܕܘܪܫܐ ܕܢܣܛܘܪܝܣ ܘܩܒܪܝܠܘܣ، ܡܢ ܕܪܐ ܕܚܡܫܐ ܘܕܪܐ ܕܐܪܒܥܐ ܘܗܠ ܐܕܝܘܡ، ܒܢܘܢ̈ܐ ܕܥܕܬܐ ܣܘܪܝܝܬܐ، ܐܝ ܥܕܬܐ ܓܢܒܪܬܐ ܕܐܝܬ ܠܗ تاريخ ܓܘܪܐ، ܡܘܕܝ ܒܨܪ ܩܕܪܐ ܕܝܢ ܗܘܐ ܐܬܘܪܝܐ ܘܗܝܡܢܘܬܐ ܕܝܗ ܗܘܝܐ ܐܪܬܘܕܘܟܣܐ؟ ܒܣ ܬܡܐ ܡܛܝܐ ܩܐ ܕܐܗܐ ܕܘܟܬܐ، ܐܝܬ ܚܕ ܡܢܕܝ، ܚܕ ܕܘܪܫܐ ܐܬܘܪܝܐ ܓܘܢܐܝܬ، ܘܝܠܝܦ̈ܐ ܐܬܘܪܝܐ ܘܣܝܣܝ̈ܐ ܕܐܬܘܪܝܐ ܠܐ ܝܠܗ ܡܣܝܘܡܐ ܒܠܐ ܠܗ، ܗܘ ܝܠܗ ܡܕܠܩܘܬܐ ܕܐܬܘܪܝܘܬܐ. Anti-Assyrianism، ܐܢܐ ܡܗܡܘܢܐ ܝܘܢ ܒܗ، ܩܡ 10، 12 ܫܢ̈ܐ، 13 ܫܢ̈ܐ، ܐܢܐ ܐܡܝܪܐ ܠܝ ܘܟܬܝܒܐ ܠܝ ܗܘ ܡܢܕܝ، ܘܡܗܡܢܐ ܝܘܢ ܒܗ، ܩܕ ܐܝܬ ܚܕ ܓܘܓܐ ܬܒܝܠܝܐ ܕܪܩܘܒܠ ܐܬܘܪܝܘܬܐ. ܐܘܐ ܓܘܓܐ ܬܒܝܠܝܐ ܕܪܩܘܒܠ ܐܬܘܪܝܘܬܐ، ܩܡ 20، 30، 40، 50، 100، 200 ܫܢ̈ܐ، ܟܐ ܦܝܫ ܗܘܐ ܡܦܠܚܐ ܒܢܘܟܪ̈ܝܐ ܕܪܩܘܒܠ ܐܘܡܬܐ. ܐܝܢܐ ܐܕܝܘܡ ܠܐ ܡܨܐ ܠܗ ܐܝ ܐܝܕܐ ܟܘܡܬܐ ܕܝܠܗ ܦܠܚܐ ܕܪܩܘܒܠ ܐܬܘܪܝܘܬܐ، ܡܨܐ ܠܗ ܚܙܝܐ ܗܪ ܡܢ ܒܢܘܢ̈ܐ ܕܐܬܘܪ، ܚܘܫܠܐ ܬܚܘܬ ܫܡܢ̈ܐ ܥܕܬܢܝ̈ܐ ܘܕܘܟܬܢܝ̈ܐ، ܩܕ ܦܠܚܝ ܕܪܩܘܒܠ ܒܝܬܐ ܩܘܡܢܝܐ ܝܡܝܐ ܐܬܘܪ. ܦܚܠܬܐ. ܟܠܝܘܬܐ ܐܝܐ ܕܐܡܪܢܘܟܘܢ. ܐܢ ܠܐ ܗܘܐ ܒܘܩܪ̈ܐ ܐܚܪ̈ܢܐ. ܦܫܡܬܐ ܓܘܪܬܐ ܕܗܕܟܐ ܝܠܗ ܕܐܝܬܢ ܐܢܫ̈ܐ ܕܝܢܐ ܒܕܪܝܐ ܦܘܠܓ̈ܐ ܓܘ ܕܐܗܐ ܐܘܡܬܐ ܕܗܘܝ ܦܘܠܓ̈ܐ ܡܫܘܪܝܐ ܡܢ ܓܠܕܐ ܘܗܪ ܬܡܘܡܐ ܝܢܐ. ܘܐܚܢܢ، ܕܐܟܝ ܕܗܓܝܢܐ ܐܬܘܪܝܐ ܗܪ ܒܗܘ ܪܥܝܢܘܟܘܢ ܝܠܗ، ܟܐ ܡܗܝܡܢܚ ܒܕܐܗܐ ܐܘܡܬܐ ܐܬܘܪܝܬܐ، ܘܐܝܬܠܢ ܐܝܩܪܐ ܩܐ ܟܠܝܗܝ ܥܕܬܬ̈ܢ ܐܬܘܪܝܐ ܐܝܟ ܫܘܬܐܣ̈ܐ، ܐܝܟ ܥܕܬܬ̈ܐ. ܒܣ ܠܝܬܠܢ ܐܝܩܪܐ ܦܪܨܘܦܐ ܕܟܠ ܥܕܬܐ ܕܗܘܝܐ. ܐܢ ܥܕܬܐ ܕܡܕܢܚܐ، ܥܕܬܐ ܩܬܘܠܝܩܝܬܐ، ܟܠܕܝܬܐ، ܝܢ ܥܕܬܐ ܣܘܪܝܝܬܐ ܘܡܢܝ ܕܗܘܝܐ، ܩܐ ܕܐܢ ܦܪܨܘܦܐ ܕܝܢܐ ܕܪܝܐ ܦܘܠܓܐ ܓܘ ܐܘܡܬܐ ܘܕܪܝܐ ܦܘܠܓܐ ܬܘܕܝܬܢܝܐ. ܐܚܢܝ ܠܝܬܠܢ ܐܝܩܪܐ ܩܐ ܗܕܟܐ ܦܪܨܘܦܐ. ܐܝܢܐ ܩܐ ܥܕܬܬ̈ܐ ܐܝܟ ܫܘܬܐܣ̈ܐ، ܟܠܝܗܝ ܥܕܬܬ̈ܢ ܝܢܐ ܘܟܠܝܗܝ ܒܚܕ ܫܘܝܐ ܝܢܐ. ܐܝܢܐ ܐܘܡܬܐ ܐܝܬܠܢ ܚܕܐ ܐܘܡܬܐ، ܘܐܗܐ ܡܢܕܝ ܪܒܐ ܪܒܐ ܚܠܛܐ ܝܠܗ ܐܝܡܢ ܕܡܘܕܘܝܐ ܝܢܐ ܟܕ ܥܕܬܐ ܐܝܟ ܐܘܡܬܐ ܓܢܗ ܦܝܫܬܐ. ܐܗܐ ܡܢܕܝ ܪܒܐ ܡܦܫܡܢܐ ܝܠܗ. ܒܣܝܡܐ ܪܒܐ ܩܐ ܕܐܗܐ ܡܕܥܢܘܬܐ ܕܐܗܐ ܛܒܥܘܟܘܢ ܐܚܪܝܐ، ܘܐܝܬܠܢ ܣܒܪܐ ܕܒܬ ܗܘܝ ܛܒܥ̈ܐ ܐܚܪ̈ܢܐ، ܘܐܠܗܐ ܝܗܒܠ ܠܘܟܘܢ ܚܝ̈ܐ ܝܪ̈ܝܟܐ ܘܚܘܠܡܢܐ ܩܕ ܬܡܡܘܬܘܢ ܐܗܐ ܐܘܪܚܐ ܡܓܘܒܝܐ ܠܘܟܘܢ ܩܐ ܓܢܘܟܘܢ، ܩܐ ܡܥܬܪܬܐ ܕܒܝܬ ܟܬܒ̈ܐ ܐܬܘܪܝܐ، ܒܘܬ ܟܬܒ̈ܐ ܕܝܢܐ ܐܣܝܪ̈ܐ ܒܬܫܥܝܬܢ، ܕܝܢܐ ܐܣܝܪ̈ܐ ܒܝܪܬܘܬܢ، ܕܝܢܐ ܐܣܝܪ̈ܐ ܒܣܦܪܝܘܬܢ ܘܣܦܪ̈ܝܬܐ ܐܚܪ̈ܢܐ ܗܠܒܬ. ܐܝܬ ܡܢܕܝ ܐܚܪܢܐ ܒܬ ܡܕܥܢܘܬܐ ܐܚܪܢܐ؟ ܐܦ ܐܚܢܢ ܛܥܢܚ ܡܢܬܐ ܡܢܘܟܘܢ، ܐܝܟ ܗܓܝܢܐ، ܠܦܬ ܗܓܝܢܐ، ܘܛܥܢܚ ܡܢܬܐ ܡܢܘܟ ܦܪܨܘܦܐܝܬ، ܕܚܕ ܚܕ ܓܗܐ ܒܝܗܒܬܘܢ ܗܕܟܐ ܦܘܪܣܐ ܩܕ ܡܦܠܛܚ ܡܢ ܟܡܝܢܘܬܐ ܕܝܠܗ ܓܘ ܨܕܪܢ، ܘܝܗܒܚ ܠܗ ܩܐ ܡܝܩܪ̈ܐ ܘܡܝܩܪ̈ܬܐ ܘܝܨܘܦ̈ܐ ܒܕܐܢܐ ܣܘܥܪ̈ܢܐ ܐܘܡܬܢܝ̈ܐ، ܬܐܪܝܟܝ̈ܐ، ܬܘܕܝܬܢܝ̈ܐ، ܕܚܕܐ ܐܘܡܬܐ، ܕܒܢܘܢ̈ܐ ܕܚܕܐ ܐܘܡܬܐ، ܥܝܕܬܐ ܝܠܗ ܐܝܟ ܕܐܡܝܪܘܟܘܢ ܕܗܘܚ، ܝܥܢܝ، ܓܘ ܚܘܠܦ̈ܐ ܦܪ̈ܝܫܐ، ܓܘ ܥܕܬܬ̈ܐ، ܓܘ ܛܟܣ̈ܐ، ܐܘܦ ܓܘ ܐܬܪ̈ܘܬܐ، ܡܣܒܒ ܓܘ ܥܠܡܐ ܟܠܗ ܚܕ ܝܠܗ. ܐܝܢܐ ܫܪܪܐ، ܛܠܝܒܬܐ ܝܠܗ ܕܐܢܫܐ ܢܛܪ ܠܗ، ܘܛܠܝܒܬܐ ܝܠܗ ܐܢܫܐ ܡܚܡܐ ܠܗ ܒܝܬܗ ܩܕ ܠܐ ܥܒܪܝ ܨܒܬ̈ܐ ܕܢܘܟܪ̈ܝܐ ܓܘܗ. ܒܥܝܬ ܐܢ ܐܘܡܬܐ ܐܬܘܪܝܬܐ ܥܒܕܚ ܠܗ ܛܠܬ 40 ܐܘܡܬܬ̈ܐ، ܡܗܡܢܘܢ ܐܢ ܛܠܬ 40 ܐܘܡܬܬ̈ܐ، ܐܢܝ ܒܬ ܗܘܐ ܠܚܘܣܪܢܐ ܘܠܐ ܠܝܘܬܪܢܐ. ܘܐܝܢܐ ܐܢ ܗܘܚ ܓܘ ܥܕܬܐ، ܝܢ ܒܪܝܐ ܡܢ ܥܕܬܐ، ܘܓܘ ܟܠ ܥܕܬܐ، ܓܘ ܟܠ ܥܕܬܐ ܕܗܘܚ، ܘܐܢ ܗܘܚ ܐܝܟ ܐܘܡܬܐ ܡܚܕܕܐ، ܚܕ ܒܢܝܢܐ، ܚܕ ܫܪܪܐ، ܪܒܐ ܒܬ ܗܘܐ ܠܢ ܩܕܪܐ، ܪܒܐ ܒܬ ܗܘܐ ܠܢ ܕܥܬܝܕ، ܪܒܐ ܒܬ ܗܘܐ ܠܢ ܣܒܪܐ، ܪܒܐ ܢܘܟܪ̈ܝܐ ܒܘܫ ܡܨܐ ܡܝܩܪܝ ܠܢ، ܒܘܫ ܡܨܐ ܝܗܒܝ ܠܢ ܫܘܦܐ ܓܘ ܬܚܡܢܝܬ̈ܐ، ܐܝܓܗ ܕܒܥܝ ܦܫܛܝ ܐܝܕܐ، ܘܫܘܠܢ̈ܐ ܕܝܢܝ̈ܐ ܕܝܢ. ܘܬܘܬ ܒܣܝܡܐ ܪܒܐ. ܒܣܝܡܐ. ܛܥܢ ܡܢܬܐ ܡܢܘܟ ܘܡܢ ܟܠܗ ܚܙܝܢ̈ܐ ܘܫܡܘܥ̈ܐ ܘܦܪ̈ܓܢܐ ܡܝܩܪ̈ܐ ܘܡܝܩܪ̈ܬܐ. ܒܣܝܡܐ، ܒܣܝܡܐ ܪܒܐ ܡܠܦܢܐ ܝܩܝܪܐ. ܘܗܕܝܐ ܒܬ ܬܡܡܚ ܚܘܪܙܢ ܚܕ ܬܦܩܬܐ ܥܡ ܪܒܝܬܐ ܣܘܙܢ ܝܘܣܦ ܩܨܪܝܬܐ. ܒܣ ܠܐܟܐ ܐܕܝܐ ܡܩܝܘܒ ܠܝ ܐܢܐ ܢܝܚܐܝܬ ܒܐܝܩܪܐ. ܠܐ، ܒܬ ܟܠܚ ܩܡܬܐ. ܘܗܠܒܬ ܒܬܪ ܕܐܝܐ ܒܬ ܬܡܡܚ ܚܘܪܙܢ ܕܐܙܠܚ ܡܘܕܟܪܐ ܡܩܕܡ ܥܕܢܐ ܕܚܙܚ ܕܘܟܢ̈ܐ، ܩܕ ܡܚܙܚ ܩܐ ܚܙܝܢ̈ܢ ܝܩܝܪ̈ܐ. ܒܣܝܡܐ ܪܒܐ.